ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܐܝܬܠܢ ܐܪ̈ܚܐ ܡܝܩܪ̈ܐ، ܡܝܩܪܬܐ ܚܘܐ ܚܘܫܒܐ ܡܢ ܐܬܪܐ ܕܗܘܠܢܕ، ܡܝܩܪܐ ܫܠܝܡܘܢ ܗܕܕ ܐܘܦ ܡܢ ܐܬܪܐ ܕܗܘܠܢܕ، ܘܓܪܫܢܬܐ ܕܦܝܠܡܐ ܡܝܩܪܬܐ ܠܘܕܡܝܠܐ ܒܝܬ ܩܫ ܡܢ ܐܬܪܐ ܕܓܘܪܓܝܐ. ܡܢ ܩܕܡܝܬܐ ܒܥܝܚ ܛܥܢܚ ܡܢܬܐ ܡܢ ܚܘܒܐ ܫܪܝܪܐ ܕܐܢܝ ܡܝܩܪ̈ܝܬܐ ܘܡܝܩܪ̈ܐ ܩܕ ܕܟܝܪܗܘܢ ܩܬܢ، ܐܬܐ ܠܗܘܢ ܟܣܠܢ، ܗܡܙܡܚ ܡܥܘܕܠܐ ܚܕܟܡܐ ܩܨܬ̈ܐ ܕܒܪܝܐ ܝܢܐ ܓܘ ܐܘܡܬܐ ܕܝܢ. ܥܠ Skype ܝܠܗ ܡܝܩܪܬܐ ܓܢܐ ܝܘܚܢܘܦܐ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠܘܟܘܢ ܡܝܩܪܬܐ ܓܢܐ. ܫܠܡܐ ܠܟܝ ܡܝܩܪܬܐ ܓܢܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܙܝܢ̈ܢ ܘܫܡܥܢ̈ܢ، ܘܒܕܪܝܐ ܝܘܢ ܫܠܡܐ ܥܠ ܡܝܩܪܐ ܫܠܝܡܘܢ، ܡܝܩܪܬܐ ܚܘܐ، ܡܝܩܪܐ ܘܠܘܕܝܐ ܘܡܝܩܪܬܐ ܠܘܕܡܝܠܐ. ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ ܥܡܘܟܘܢ، ܚܕܘܬܐ ܓܘܪܬܐ ܝܠܗ ܩܬܝ ܘܐܝܩܪܐ. ܒܣܝܡܬܐ ܪܒܐ ܡܝܩܪܬܐ ܓܢܐ، ܡܝܩܪܐ ܘܠܘܕܝܐ، ܡܝܩܪܬܐ ܠܘܕܡܝܠܐ، ܒܕܐܗܐ ܐܕܝܘܡ ܬܦܝܩܚ ܒܝܗܝ ܓܘ ܗܘܠܢܕ ܝܘܚ ܐܚܢܝ ܐܟܐ، ܒܣ ܡܕܝܢܬܐ ܕܙܒܘܠܐ. ܘܓܘ ܒܝܬܐ ܕܡܝܩܪܐ ܘܠܘܕܝܐ، ܗܘܝ ܒܣܝܡܐ ܪܒܐ، ܩܘܒܠ ܠܢ ܓܘ ܒܝܬܐ، ܘܫܪܫܝܬܐ ܕܡܝܩܪܬܐ ܠܘܕܡܝܠܐ ܡܢ ܚܠܬܘ ܕܝܗܒܬܐ ܒܣܝܡܬܐ، ܗܘܝ ܒܣܝܡܐ ܪܒܐ. ܘܒܐܡܪܚ ܐܘܦ ܩܐ ܟܠ ܒܢܝ̈ ܐܘܡܬܢ، ܥܐܕܘܟܘܢ ܗܘܐ ܒܪܝܟܐ ܘܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ، ܘܒܚܝܠܐ ܕܐܠܗܐ ܫܢܬܐ ܕ2014 ܗܘܝܐ ܚܕܘܬܐ ܘܗܘܝܐ ܕܐܟܝ ܕܐܡܪܚ ܫܠܝܘܬܐ ܓܘ ܐܬܪ̈ܘܬܢ ܕܝܠܗ ܒܢܝ̈ ܐܘܡܬܢ ܒܥܡܪܐ. ܫܠܡܐ ܥܠܘܟܘܢ، ܐܢܐ ܝܘܢ ܫܠܝܡܘܢ ܚܕܕ ܡܢ ܐܬܪܐ ܕܗܘܠܢܕ. ܐܢܐ 44 ܫܢ̈ܐ ܝܘܢ ܒܚܝܐ ܓܘ ܕܗܘ ܐܬܪܐ. ܐܝܕܢ ܒܚܙܝܐ ܝܘܢ ܚܕ ܚܬܐ ܡܢ ܪܘܣܝܐ، ܚܕ ܚܬܐ ܡܢ ܓܘܪܓܝܐ، ܒܬܦܩܚ ܓܘ ܚܕܐ ܕܘܢܝܐ ܙܥܘܪܬܐ، ܚܙܝ computer ܡܘ ܥܒܕ ܠܗ، ܩܡ ܓܡܥ ܠܢ ܥܘܕܠܐ. ܚܘܒܝ ܘܐܝܩܪܝ ܩܬܘܟܘܢ، ܟܠܘܬܐ ܕܐܬܘܪ̈ܝܐ، ܣܒܒ ܐܗܐ ܓܘܪܐ ܕܐܝܬܢ ܓܘܘܟܘܢ، ܐܝܬܠܗ ܐܝܩܪܐ ܩܕ ܐܝܬܠܢ ܓܘ ܐܬܘܪ̈ܝܐ ܕܝܢ ܗܠ ܐܕܝܐ ܢܩܒ̈ܐ ܕܝܢ ܦܠܚܐ ܘܗܝܘܪܐ ܘܥܒܕܐ ܐܗܐ ܫܘܠܢ̈ܐ ܓܢܒܪ̈ܐ. ܚܝܐ ܓܢܘܟܘܢ. ܒܪܟܢ ܥܐܕܐ ܕܟܠܗ ܐܬܘܪ̈ܝܐ ܕܕܘܢܝܐ، ܘܒܬ ܐܡܪܢ ܫܢܬܐ ܕ2014 ܗܘܝܐ ܫܢܬܐ ܕܫܠܡܐ ܘܚܘܒܐ ܘܡܢܬܝܬܐ ܩܐ ܟܠܗ ܐܬܘܪ̈ܝܐ، ܘܕܪܐ ܫܠܡܐ ܓܘ ܐܬܪܐ ܕܥܝܪܩ، ܓܘ ܐܬܪܐ ܕܣܘܪܝܐ، ܘܐܢܐ ܐܬܘܪ̈ܝܐ ܕܝܢ ܕܝܢܐ ܐܕܝܐ ܓܘ ܟܡܦ̈ܐ ܘܣܢܝܩ̈ܐ، ܚܕܐ ܓܗܐ ܐܚܪܬܐ ܒܒܐ ܐܠܗܐ ܬܚܪ ܠܗܘܢ ܘܕܪܐ ܫܠܡܐ ܓܘ ܕܐܢܐ ܐܬܪ̈ܘܬܐ. ܐܝܬܠܢ ܐܝܩܪܐ ܠܕܐܗܐ ܫܬܐ ܕܝܠܗ ܟܝܕܢ ܡܝܩܪܐ ܘܠܘܕܝܐ ܓܘ ܒܝܬܗ، ܘܐܝܬܠܢ ܪܒܐ ܐܝܩܪܐ ܩܕ ܬܦܩ ܠܢ ܒܝܘܟܘܢ. ܘܐܢܐ ܒܚܫܒܢ ܐܝܟܐ ܕܐܡܝܪܐ ܝܠܗ ܡܪܢ ܝܫܘܥ ܡܫܝܚܐ، ܐܝܟܐ ܕܓܡܥܝ ܬܪܝ ܐܘ ܬܠܬܐ ܝܘܢ ܐܢܐ، ܘܐܕܝܐ ܐܚܢܢ ܡܒܝܘܢܐ ܝܠܗ ܩܕ ܚܕ ܡܢ ܓܘܪܓܝܐ، ܚܕ ܡܢ ܪܘܣܝܐ، ܚܕ ܡܢ ܐܝܪܢ، ܐܚܢܢ ܡܢ ܗܘܠܢܕ، ܒܬܦܩܐ ܒܥܘܕܠܐ، ܩܐ ܒܚܙܝܐ ܩܕ ܐܝܕܢ ܕܚܘܒܐ ܐܝܬܢ، ܕܘܢܝܐ ܪܒܐ ܙܥܘܪܬܐ ܝܠܗ. ܐܝܩܪܐ ܐܝܬܠܝ ܪܒܐ ܒܝܘܟܘܢ ܘܚܝܐ ܓܢܘܟܘܢ ܘܒܣܝܡܐ ܪܒܐ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܫܠܝܡܘܢ ܩܐ ܕܐܢܝ ܗܡܙܡܢ̈ܐ ܕܡܚܕܝܢ̈ܐ ܕܠܒܐ ܩܕ ܬܘܢܝܐ ܠܘܟܘܢ. ܐܘܦ ܐܢܐ ܒܥܝܢ ܒܪܟܢ ܥܐܕܘܟܘܢ، ܒܪܟܢ ܫܢܬܐ ܚܕܬܐ ܩܬܘܟܘܢ. ܗܘܝܐ ܨܦܝܝ ܫܢܬܐ ܩܐ ܟܠ ܒܢܝ̈ ܐܘܡܬܢ، ܗܘܚ ܪܚܩܐ ܡܢ ܩܕ، ܗܘܝܬܘܢ ܣܓ ܒܣܝܡܐ، ܣܓ ܣܠܡܬ. ܘܡܢܕܪܫ ܒܕܪܝܐ ܝܘܢ ܫܠܡܐ ܥܠ ܟܠܘܟܘܢ ܘܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ ܥܡܘܟܘܢ. ܡܝܩܪܬܐ ܚܘܐ، ܐܚܬܘܢ ܩܕ ܪܒܐ ܓܗ̈ܐ ܗܘܡܙܡܚ ܡܘܝܕܠܐ ܚܕܐ ܢܩܒܐ ܝܬܘܢ، ܡܪܐ ܕܢܣܝܢܐ، ܐܝܬܠܘܟܘܢ ܪܒܐ ܫܘܠܢ̈ܐ ܡܪܕܘܬܢܝ̈ܐ، ܐܘܡܬܢܝ̈ܐ ܘܫܘܬܦܝ̈ܐ. ܐܝܟ ܚܕܐ ܢܫܐ ܐܬܘܪܝܬܐ، ܬܚܡܢܬܟܝ ܡܘܕܝ ܝܠܗ ܒܘܬ ܢܩܒ̈ܐ ܕܝܢ ܓܘ ܫܘܬܦܘܬܢ؟ ܡܘܕܝ ܟܐ ܡܨܝ ܥܒܕܝ، ܕܐܟܝ ܟܐ ܡܨܚ ܐܙܠܚ ܠܩܕܡܐ؟ ܠܐ ܐܚܟܝ ܗܘܚ ܓܘ ܒܝܬܘܬܢ ܨܦܝܝ، ܗܘܚ ܠܒܕܪ، ܝܗܒܚ ܐܝܕܐ ܒܐܝܕܐ، ܒܪܚ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ. ܐܚܪܢܐ ܐܝܟ ܬܚܡܢܬܝ ܒܐܡܪܢ، ܐܢܐ ܒܚܫܒܢ ܢܫܐ ܐܝܬܠܗ ܚܕ ܓܪܐ ܪܒܐ ܓܘܪܐ، ܐܢ ܓܘ ܒܝܬܗ، ܐܢ ܓܘ ܫܘܬܦܘܬܐ، ܓܘ ܟܠ ܕܘܟܢ̈ܐ، ܐܢ ܝܗܒܚ ܠܗ ܚܕ ܦܪܣܬ ܩܕ ܦܠܚܐ ܒܚܫܒܢ ܘܗܘܚ ܟܠܝܐ ܡܢܗ ܘܫܒܩܚ ܠܗ ܦܠܚܐ، ܝܥܢܝ ܒܚܫܒܢ ܒܘܫ ܡܨܝܐ ܦܠܚܐ ܪܒܐ ܫܘܠܢ̈ܐ ܡܨܝܐ ܡܡܛܝܐ ܠܗ. ܢܫܐ ܝܠܗ ܓܡܢܬܐ ܕܒܝܬܐ، ܓܡܢܬܐ ܕܪܒܐ ܡܢܕܝܢ̈ܐ ܒܘܫ ܡܨܝܐ ܓܡܥܐ ܒܚܫܒܢ. ܡܢ ܐܝܩܪܝ ܩܐ ܕܟܪܐ، ܐܚܢܝ ܕܐܟܝ ܕܐܡܪܚ ܠܝܬ ܠܢ ܟܠ ܐܘܪܙܐ ܐܝܟ ܕܐܡܪܚ ܓܘܪܐ ܝܠܗ ܒܒܢ، ܝܠܗ ܐܚܘܢܢ، ܝܠܗ ܓܘܪܢ، ܝܠܗ ܒܢܘܢܢ، ܐܝܬ ܠܢ ܐܝܩܪܐ ܩܐ ܟܠ ܚܕ، ܠܝܬ ܠܢ ܬܦܘܬ ܒܝܠ ܢܫܐ ܒܝܠ، ܐܝܢܐ ܒܚܫܒܢ ܢܫܐ ܐܝܬ ܠܗ ܒܘܫ ܡܚܒܬܐ، ܒܘܫ، ܐܝ ܡܦܠܚܐ ܗܘܢܐ، ܡܦܠܚܐ ܪܓܫܬܗ ܒܙܘܕܐ. ܐܚܪܢܐ ܒܕܐܗܐ ܐܘܪܚܐ ܒܚܫܒܢ ܒܘܫ ܡܨܝܐ ܦܠܚܐ ܪܒܐ، ܒܘܫ ܡܨܝܐ ܡܩܪܘܒܐ ܒܝܠ ܬܚܡܢܝܬ̈ܐ ܕܓܘ ܒܢܝ̈ ܐܘܡܬܢ، ܒܚܫܒܬܝ ܐܝܐ ܒܘܫ ܒܬ ܡܨܝܐ. ܘܡܨܝܐ ܠܐ ܗܘܐ ܓܪܘ ܒܚܙܝܐ ܚܕ ܓܗܐ ܥܕܢܐ ܕܝܠܗ ܗܘܝܐ ܢܫܐ ܒܦܠܚܐ ܝܗܒܠܗ ܠܗ ܒܣ، ܕܝܠܗ ܗܘܝܐ ܓܘ ܥܘܡܪܐ ܝܗܒܠܗ ܠܗ ܒܣ ܓܘ ܒܫܠܢܬܐ، ܩܐ ܐܟܠܬܐ، ܩܐ ܕܐܗܐ ܡܢܕܝ. ܒܥܝܚ ܠܐ، ܚܕܟܐ ܫܩܠܐ ܠܗ ܕܘܟܐ ܒܘܫ ܙܘܕܐ، ܘܝܗܒܚ ܠܗ ܐܘܪܚܐ ܘܣܢܕܚ ܠܗ، ܕܐܟܝ ܢܩܒܐ ܣܢܕܐ ܩܐ ܐܘܪܙܐ ܓܘ ܟܠ ܕܘܟܢ̈ܐ، ܓܪܓ ܐܘܪܙܐ ܐܘܦ ܣܢܕ ܠܗ ܩܐ ܢܩܒܐ، ܩܐ ܦܘܠܚܢܐ ܐܘܦ ܓܘ، ܐܢ ܗܘܝܐ ܐܝܟܐ ܕܡܨܝܐ ܦܠܚܐ، ܝܗܒܚ ܠܗ ܦܪܣܬ، ܘܗܘܐ ܠܢ ܒܒܪܘܬܐ ܒܝܗ، ܒܚܫܒܬܝ. ܥܕܢܐ ܕܗܘܐ ܒܒܪܘܬܐ ܒܢܫܐ، ܐܘܦ ܐܝ ܒܗܘܐ ܠܗ ܒܒܪܘܬܐ ܒܓܢܗ، ܒܬ ܡܩܪܘܒܐ ܒܙܘܕܐ. ܡܝܩܪܐ ܫܠܝܡܘܢ، ܐܚܬܘܢ ܬܚܡܢܬܘܟܘܢ ܡܘܕܝ ܝܠܗ؟ ܢܩܒܐ ܝܠܗ ܕܟܡܠܢܬܐ ܕܦܓܪܐ ܕܒܪܢܫܐ. ܐܢ ܠܐ ܗܘܐ ܠܢ ܝܡܐ، ܠܐ ܗܘܐ ܠܢ ܢܩܒܐ، ܐܚܢܢ ܕܝܠܚ ܗܘܐ ܠܐܟܐ. ܓܪܓ ܢܩܒܐ ܗܘܝ ܠܗ ܚܕ ܐܝܩܪܐ، ܓܪܓ ܗܘܝ ܠܗ ܚܕ ܕܘܟܐ ܪܒܐ ܪܡܬܐ ܓܘܢ. ܐܚܢܢ ܐܝܟ ܐܬܘܪ̈ܝܐ ܕܚܫܒܚ ܠܗ ܓܢܢ ܪܒܐ ܡܘܪܕܢܚ، ܐܢܐ ܒܚܫܒܢ ܩܕ ܗܠ ܐܕܝܐ ܗܩܘܬܐ ܕܢܩܒܐ ܠܐ ܝܗܒܐ. ܐܝܢܐ ܒܓܪܒܚ ܡܢ ܐܠܗܐ، ܛܠܒܚ ܡܢ ܐܠܗܐ ܩܕ ܟܠ ܐܝܬܠܗ ܐܢܐ generation ܚܕܬܐ ܕܝܢܐ ܓܪܘܣܐ ܝܕܥܝ ܩܕ ܠܝܬܢ ܢܩܒܐ ܘܐܘܪܙܐ ܐܝܬܠܗܘܢ ܬܪܘܢܬܝܗܝ ܚܕ ܫܘܠܐ. ܗܘ ܡܠܬ ܠܐ ܗܘܝ ܠܗ ܐܘܪܙܐ ܘܢܩܒܐ ܦܠܚܝ ܡܘܕܠܐ، ܐܢܝ ܠܐ ܡܢܬܝ. ܣܒܒ ܢܩܒܐ ܝܠܗ ܕܪܥܢܐ ܕܐܘܪܙܐ، ܘܐܝܕܢ ܕܐܡܪܝ ܠܗ ܓܘ ܟܠܗ ܕܘܢܝܐ، ܐܡܪܝ ܒܬܪ ܟܠ ܚܕ ܐܘܪܙܐ ܐܝܬܢ ܚܕ ܢܩܒܐ، ܚܕ ܐܘܪܙܐ ܓܢܒܪܐ ܐܝܬܢ ܚܕ ܢܩܒܐ ܓܢܒܪܬܐ ܒܬܪܗ. ܒܘܬ ܕܐܢܝ ܐܢܐ ܒܬ ܐܡܪܢ ܠܐ ܝܘܚ ܗܘܝܐ ܗܠ ܐܕܝܐ ܝܗܒܐ ܗܩܘܬܐ، ܐܝܢܐ ܛܠܒܢ ܡܢ ܐܠܗܐ ܐܝܟ ܕܡܝܩܪܬܐ ܚܘܐ ܒܛܠܒܐ ܝܠܗ ܘܗܩܘܝܐ ܝܠܗ ܐܢܐ ܡܢܕܝܢ̈ܐ، ܓܪܓ ܪܓܫܚ ܐܠܗ ܐܢ ܓܠܛܐ ܕܝܘܚ ܥܒܝܕܐ، ܐܢܝ ܠܐ ܐܙܠܝ ܠܩܕܡܐ، ܘܓܪܒܚ ܐܕܝܐ ܝܗܒܚ ܠܗ ܗܩܘܬܐ ܕܢܩܒܐ ܘܗܘܝܐ شريك ܡܢܢ ܓܘ ܟܠܗ ܫܘܠܢܢ ܘܟܠܗ ܚܝܘܬܢ. ܝܥܢܝ ܩܐ ܬܚܡܢܬܐ ܕܝܘܟܘܢ ܗܠ ܐܕܝܐ، ܐܗܐ ܐܘܡܬܐ ܕܝܢ ܓܘ ܕܐܢܝ ܫܘܬܦܝܬ̈ܐ، ܣܝܥܬ̈ܐ ܝܢ ܫܘܬܐܣ̈ܐ ܕܗܘܝܐ ܝܠܗ، ܚܣܝܚܐ ܝܢܐ ܡܢ ܝܗܒܠܬܐ ܕܗܩܘܬܐ ܕܢܩܒܐ، ܝܢ ܠܐ ܝܢܐ ܡܘܚܒܐ ܕܫܪܟܐ ܓܘܢ، ܝܢ ܠܐ ܝܢܐ ܡܘܚܒܐ ܕܗܘܝܐ ܥܡܗ، ܝܢ ܢܩܒܐ ܓܢܗ ܓܪܝܫܘܢܐ ܠܚܕ ܓܒܐ، ܐܢܐ ܠܐ ܦܘܪܡܝ ܠܝ ܨܦܝܝ. ܠܐ، ܐܚܢܢ ܠܐ ܝܘܚ ܓܢܝܒܐ ܗܩܘܝܬ̈ܐ ܕܢܩܒܐ، ܐܚܟܝ ܠܐ ܝܘܚ ܝܗܒܐ جرأة ܩܕ ܦܠܚܐ. ܢܩܒܐ ܓܪܓ ܝܗܒܬ ܠܗ ܚܕ جرأة ܩܕ ܦܠܚܐ، ܥܕܢܐ ܕܝܠܗ ܒܚܙܝܐ جرأة ܐܝܬ ܠܗ، ܒܚܙܝܐ ܐܝܬ ܠܗ ܒܘܫ، ܒܐܬܝܐ ܝܠܗ ܠܩܕܡܐ. ܐܝܢܐ ܟܡܐ ܕܐܚܢܢ جرأة ܠܐ ܝܘܚ ܝܗܒܠܗ، ܒܚܙܝܐ ܝܘܚ ܗܝ ܢܩܒܐ ܕܝܠܗ ܒܐܬܝܐ ܪܦܘܝܐ ܓܢܗ ܓܘ ميدان ܒܥܝܐ ܦܠܚܐ، ܐܝܬ ܪܒܐ ܡܢܕܝܢ̈ܐ ܗܘܝܐ ܝܢܐ سبب ܩܕ ܚܪܬܐ ܒܓܪܫܐ ܝܠܗ ܓܢܗ. ܐܝܢܐ ܚܙܝܐ ܐܚܪ̈ܢܐ ܐܢܫ̈ܐ، ܝܥܢܝ ܢܩܒ̈ܐ ܐܚܪ̈ܢܐ ܒܐܬܝܐ ܝܢܐ ܡܢܗ، ܘܝܗܒܠܗ ܝܢܐ ܚܕ ܚܪܒܣܬܐ، ܝܥܢܝ ܡܓܘܓܐ ܝܢܐ، ܗܝ ܥܕܢܐ ܐܢܐ ܒܚܫܒܢ ܐܚܢܢ ܠܐ ܝܘܚ ܚܪܒܐ ܗܘܝܐ ܡܢ ܢܩܒܐ، ܐܝܢܐ ܓܪܓ ܝܗܒܚ ܠܗ ܒܘܫ ܙܘܕܐ ܥܕܢܐ ܘܝܗܒܚ ܠܗ ܒܘܫ ܙܘܕܐ ܗܝ trust ܒܓܢܗ، ܝܕܥ ܠܗ ܓܢܗ، ܩܕ ܐܘܦ ܐܢܐ ܝܡܨܢ ܥܒܕܢ ܗܘ ܫܘܠܐ ܕܝܠܗ ܥܒܕܐ ܐܘܪܙܐ. ܗܝܟ ܚܕ فرق ܠܝܬܢ ܒܝܢ ܐܘܪܙܐ ܘܢܩܒܐ، ܟܠܢ ܝܘܚ ܒܪܝܬܐ ܕܐܠܗܐ، ܘܝܘܚ ܚܕ ܥܦܪܐ، ܘܝܘܚ ܓܘ ܕܐܗܐ ܕܘܢܝܐ. ܐܝܢܐ ܩܡܘ ܢܩܒܐ ܗܡܫܐ ܗܘܝܐ number 2؟ ܐܢܐ ܒܚܫܒܢ ܩܕ ܐܚܢܢ ܐܝܟ ܐܬܘܪ̈ܝܐ ܥܒܕܚ ܫܘܗܪܐ ܩܕ ܢܩܒܐ ܕܝܢ ܝܠܗ ܗܡܫܐ ܗܘܝܬܐ ܠܩܕܡܐ، ܐܝܢܐ ܐܢܐ ܒܬ ܐܡܪܢ ܗܠ ܐܕܝܐ ܠܐ ܝܘܚ ܥܒܝܕܐ ܘܓܒܘܬܢ 100 ܦܪܣܢܬ ܩܬܗ. ܘܥܕܢܬܐ ܕܝܠܗ ܒܦܠܚܐ، ܢܩܒܐ ܕܝܠܗ ܒܐܬܝܐ ܒܦܠܚܐ ܝܠܗ، ܒܥܝܐ ܦܠܚܐ، ܒܚܙܝܐ ܝܘܚ ܥܕܢܐ ܕܝܠܗ ܗܘܝܐ، ܝܥܢܝ ܐܝܟ ܐܡܪܚ، ܝܥܢܝ ܐܘܪܙܐ ܡܢ ܐܘܪܙܐ ܝܗܒܠܗ ܬܚܡܢܬܐ، ܒܩܒܠܐ ܝܠܗ ܡܢ ܐܘܪܙܐ ܫܩܠ ܬܚܡܢܬܐ. ܥܕܢܐ ܕܝܠܗ ܢܩܒܐ ܝܗܒܠܗ ܬܚܡܢܬܐ، ܚܕܟܐ ܬܚܡܢܬܐ ܕܢܩܒܐ ܗܘܝܐ ܝܠܗ ܒܘܫ ܨܦܝܝ ܡܢ ܕܐܘܪܙܐ، ܠܐ ܝܠܗ ܒܩܒܠܐ. ܒܚܙܝܐ ܝܠܗ ܚܕ ܒܨܘܪܘܬܐ، ܝܥܢܝ ܠܐ ܐܡܪ ܠܗ ܒܐܬܝܐ ܝܠܗ ܬܚܡܢܬܐ، ܒܐܬܝܐ ܝܠܗ ܒܓܘ ܦܘܠܚܢܐ. ܝܗܒܠܗ ܢܫܐ ܬܚܡܢܬܐ، ܬܚܡܢܬܐ ܗܘܝܐ ܝܠܗ ܒܘܫ ܚܕܟܐ ܩܘܪܒܐ، ܝܥܢܝ ܠܐ ܝܘܚ ܐܡܪܐ ܐܡܐ ܓܘ ܡܝܬ ܡܢܕܝ ܕܘܙ، ܚܝܛܐ. ܐܝܢܐ ܗܘܝܐ ܝܠܗ ܒܘܫ ܩܘܪܒܐ ܠܗܩܘܬܐ، ܒܘܫ ܩܘܪܒܐ ܠܡܢܕܝ ܕܘܙ. ܐܘܪܙܐ ܠܐ ܝܠܗ ܒܡܨܝܐ ܩܒܠ ܠܗ ܥܕܢܬܐ، ܝܥܢܝ ܗܘܝܐ ܝܠܗ ܒܚܙܝܐ ܝܘܚ ܠܗ. ܒܝܢܐ ܡܢ ܐܘܪܙܐ ܐܚܪܢܐ ܩܒܠ ܠܗ، ܐܝܢܐ ܡܢ ܢܫܐ ܠܐ ܩܒܠ ܠܗ ܥܕܢܬܐ. ܪܒܐ ܡܢ ܐܘܡܬܢ ܗܠܐ ܒܕܗܝ ܬܚܡܢܬܐ ܝܘܚ. ܝܥܢܝ ܐܘܪܙܐ ܒܘܫ ܝܠܗ ܬܚܡܢܬܐ، ܒܘܫ ܝܕܥ، ܒܘܫ ܐܝܐ، ܝܥܢܝ ܩܐ ܦܘܠܚܢܐ ܚܕ ܐܢ ܓܘ ܗܘܐ ܠܐ ܗܪ ܓܘ ܫܘܬܦܘܬܐ ܐܝܢܐ ܓܘ ܐܚܪܢܐ ܐܘܦ ܓܘ ܓܒܐ، ܥܕܢܐ ܕܝܠܗ ܗܘܝܐ ܢܩܒܐ ܘܬܚܡܘܢܐ ܝܠܗ ܨܦܝܝ، ܠܐ ܝܠܗ ܒܩܒܠܐ ܚܕ ܚܕ ܓܗ̈ܐ. ܡܝܩܪܐ ܫܠܝܡܘܢ، ܐܚܬܘܢ ܐܡܝܪܘܟܘܢ ܩܕ ܡܢ 20 ܫܢ̈ܐ ܙܘܕܐ، ܒܚܝܐ ܝܬܘܢ؟ 40 ܫܢ̈ܐ. 40 ܫܢ̈ܐ، ܪܒܐ ܨܦܝܝ، ܒܚܝܐ ܝܬܘܢ ܓܘ ܐܬܪܐ ܕܗܘܠܢܕ. ܘܗܩܝܡܘܢ ܚܕܟܐ ܡܐܝܟܐ ܐܬܝܐ ܝܬܘܢ، ܐܨܠܘܟܘܢ ܡܐܝܟܐ ܝܢܐ، ܚܕܟܐ ܒܘܬ ܓܢܘܟܘܢ ܘܚܝܘܬܘܟܘܢ ܓܘ ܐܬܪܐ ܕܗܘܠܢܕ، ܐܝܬܠܘܟܘܢ ܫܘܬܦܘܬܐ، ܡܘܕܝ ܥܒܕܐ ܝܬܘܢ، ܬܚܡܢܝܬܘܟܘܢ ܡܘܕܝ ܝܢܐ، ܡܘܕܝ ܫܘܠܢ̈ܐ ܥܒܕܐ ܝܬܘܢ ܩܐ ܒܢܝ̈ ܐܘܡܬܢ؟ ܗܡܢ ܐܢܐ ܐܡܪܝ ܩܬܟ ܐܢܐ 44 ܫܢ̈ܐ ܒܚܝܐ ܓܘ ܗܘܠܢܕ، ܐܝܢܐ ܐܢܐ ܐܬܝܢ ܡܢ ܐܬܪܐ ܕܥܝܪܩ، ܗܘܝܐ ܓܘ ܥܝܪܩ ܝܘܢ ܡܕܝܢܬܐ ܕܟܪܟܘܟ. ܐܝܢܐ ܐܒܗܝ ܗܘܝܐ ܕܐܝܪܢ ܝܢܐ، ܝܡܝ ܝܠܗ ܗܘܝܬܐ ܕܟܘܪܡܢܫܐ، ܒܒܝ ܝܠܗ ܕܩܪܓܠܘܢ. ܐܝܢܐ ܒܥܕܢܐ ܕܥܝܪܩ ܥܪܝܩܐ ܝܢܐ ܘܐܬܝܐ ܝܢܐ ܩܐ ܥܝܪܩ، ܘܐܚܢܢ ܗܘܝܚ ܓܘ ܥܝܪܩ ܘܓܪܘܣܚ ܓܘ ܥܝܪܩ، ܩܪܝܚ ܓܘ ܥܝܪܩ. ܐܚܢܢ ܟܠܗ ܫܢ̈ܐ ܕܚܝ̈ܢ، ܟܠܗ ܐܚܘܢܘ̈ܬܝ، ܟܠܗ family ܕܝܝ، ܝܥܢܝ ܬܠܬܐ ܐܚܘܢܘ̈ܬܐ ܝܘܚ ܗܘܐ، ܬܪܝܢ ܡܢܝܗܝ ܢܝܚܐ ܝܢܐ ܘܐܕܝܐ، ܗܡܫܐ ܗܘܝܚ ܦܠܚܐ ܩܐ ܡܠܬܢ ܘܓܘܪܒܚ ܗܡܫܐ ܗܘܚ ܕܘܟܢ̈ܐ ܩܐ ܕܐܗܐ ܡܠܬ ܐܬܘܪܝܐ، ܩܐ ܕܐܗܐ ܫܡܐ ܐܬܘܪܝܐ. ܚܩܪܐ ܠܐ ܝܠܗ ܐܢܫܐ ܐܡܪ ܡܘܢ ܥܒܝܕܐ ܐܢܐ، ܐܝܢܐ ܗܘ ܡܢܕܝ ܕܝܘܚ ܥܒܝܕܐ ܐܢܐ ܒܚܫܒܢ ܩܕ ܐܢܐ ܒܓܢܝ ܪܙܝ ܡܢ ܓܢܝ، ܣܒܒ ܓܘܪܒܚ ܗܡܫܐ ܓܡܥܚ ܠܗ ܡܠܬܢ ܠܚܕܕܐ. ܐܚܢܢ ܐܬܐ ܠܗܘܢ ܝܠ̈ܐ ܕܝܢ ܫܢܬܐ ܕ91، 92 ܡܛܝ ܠܗܘܢ ܗܘܠܢܕ. ܐܚܢܢ ܐܫܬܐ ܓܢܬ̈ܐ، ܫܒܥܐ ܓܢܬ̈ܐ ܐܬܘܪ̈ܝܐ ܝܘܚ ܗܘܐ ܓܘ ܟܠܗ ܗܘܠܢܕ. ܐܝܢܐ ܗܘ ܦܠܫܐ ܕܥܝܪܩ، ܟܘܝܬ، ܡܘܕܝ ܠܐ ܡܘܕܝ، ܐܢܐ problem ܕܝܠܗܘܢ ܬܡܐ، ܥܝܪܩ ܐܬܐ ܠܗܘܢ ܩܐ ܓܘܪܒܢ ܗܘ ܡܢܕܝ ܕܥܒܕܚ ܗܘܐ ܠܗ ܝܗܘܐ ܩܕ ܓܡܥܬܐ ܕܐܬܘܪ̈ܝܐ ܠܚܕܕܐ ܠܐ ܬܠܩܝ ܗܘܐ، ܥܒܕ ܠܢ ܐܗܐ ܫܘܬܦܘܬܐ ܕܐܬܘܪ̈ܝܐ. ܐܕܝܐ ܐܕܝܘܡ ܝܘܡܐ ܐܢܐ 19 ܫܢ̈ܐ ܐܚܢܢ، ܝܥܢܝ ܥܒܕܚ ܡܘܠܕܐ ܕܝܗ، 19 ܫܢ̈ܐ ܗܘܝܬܐ ܝܠܗ، ܘܡܢ ܬܝܬ ܐܠܗܐ ܟܡܐ ܕܝܘܚ ܚܝ̈ܐ، ܘܐܝܬܢ ܐܝܟ ܕܐܢܐ ܓܢܒܪ̈ܐ، ܢܩܒ̈ܐ ܘܚܡܬ̈ܐ ܘܓܘܢܩ̈ܐ ܕܝܢ ܐܬܘܪ̈ܝܐ، ܐܗܐ ܫܡܐ ܠܐ ܛܠܩ ܓܘ ܗܘܠܢܕ، ܣܒܒ ܫܡܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܗܘܠܢܕ ܝܠܗ ܩܐ ܟܠܗ ܐܬܘܪ̈ܝܐ ܕܝܢܐ ܒܚܝܐ ܓܘ ܗܘܠܢܕ. ܘܥܒܝܕܚ ܪܒܐ ܫܘܠܢ̈ܐ ܓܢܒܪ̈ܐ ܘܓܘܪܒܚ ܗܡܫܐ ܗܘܚ ܚܝܪܢ̈ܐ، ܐܝܟܐ ܕܐܝܬ ܗܘܝܬܐ ܚܕ ܣܢܝܩܬܐ، ܡܨܝܬܐ ܕܝܢ ܥܒܝܕܚ ܗܘܝܚ ܚܝܪܢ̈ܐ ܓܘܗ، ܘܓܘܪܒܚ ܡܩܪܝܚ ܠܫܢܐ ܕܓܢܢ، ܐܝܬ ܗܘܐ ܠܢ newspaper، ܝܢ magazine ܕܓܢܢ، ܟܠ ܐܪܒܥܐ ܝܪ̈ܚܐ ܦܠܛܚ ܗܘܐ، ܬܠܬܐ ܝܪ̈ܚܐ ܦܠܛܚ ܗܘܐ ܚܕ ܕܢܐ، ܘܓܘܪܒܚ ܟܠ ܡܢܕܝ، ܝܥܢܝ ܗܡܫܐ ܗܝ ܗܝܪܬܐ ܕܝܠܗ ܛܠܝܒܬܐ ܡܢܢ، ܥܘܡܪܐ ܗܘܐ، ܝܢ ܚܕ ܫܘܬܦܘܬܐ ܗܘܐ، ܚܕ ܡܢܕܝ، ܐܚܢܢ ܝܘܚ ܐܢܫ̈ܐ ܩܕܡܝ̈ܐ ܟܠܝ ܩܐ ܗܝܪܬܐ، ܣܒܒ ܐܚܢܢ ܝܘܚ ܐܕܝܘܡ ܐܙܢ̈ܐ ܕܒܬܪ ܩܝܡܝ ܒܬܪ ܕܝܢ، ܐܚܢܢ ܐܕܝܐ ܫܢ̈ܐ ܕܝܢ ܥܒܪܘܢ، ܘܐܚܢܢ ܕܫܘܪܫܝ ܠܢ ܕܡܓܕ، ܐܝܢܐ ܓܪܓ ܡܠܦܚ ܠܗܘܢ ܐܗܐ generation ܚܕܬܐ ܕܝܠܗ ܒܩܝܡܐ، ܩܕ ܟܡܐ ܐܚܢܢ ܓܘܪܒ ܠܢ، ܠܐ ܡܛܝ ܠܢ ܠܗܘ ܡܢܕܝ ܕܒܥܝܚ ܠܗ، ܐܝܢܐ ܓܪܒܘܢ ܐܚܬܘܢ ܠܐ ܡܢܫܝܬܘܢ ܗܝ ܫܪܫܝܬܐ ܕܝܢ ܠܐ ܐܙܠܐ، ܣܒܒ ܗܘ ܡܢܕܝ ܕܝܘܚ ܐܚܢܢ ܓܘܪܒܐ ܒܝܗ، ܗܝ ܐܘܪܚܐ ܕܝܘܚ ܒܓܘܓܐ ܓܘܗ ܗܠ ܐܕܝܐ ܠܐ ܝܠܗ ܦܪܩܬܐ، ܘܚܕ ܓܕܐ ܪܒܐ ܝܪܝܟܐ ܝܠܗ، ܐܢܝ ܐܚܪܢܐ ܐܬܝ ܡܛܝ ܡܡܛܝ ܠܗ ܡܠܬ ܕܝܢ، ܐܘܦ ܐܚܢܢ ܐܝܟ ܚܕ ܡܠܬ ܗܘܝ ܠܢ ܚܕ ܒܝܕܩ ܕܓܢܢ، ܐܝܬܠܢ ܒܝܕܩ، ܐܝܬܠܢ ܫܡܐ، ܐܝܢܐ ܐܬܪܐ ܠܝܬܠܢ. ܐܝܢܐ ܚܕ ܝܘܡܐ ܐܘܦ ܐܚܢܢ ܐܝܟ ܟܠ ܚܕ ܡܠܬ، ܟܠ ܚܕ ܒܪܢܫܐ ܕܒܚܝܐ ܝܠܗ ܓܘ ܕܐܗܐ ܕܘܢܝܐ، ܐܝܬܠܗ ܗܩܘܬܐ ܗܘܝ ܠܗ ܐܬܪܐ ܕܓܢܗ، ܗܘܝ ܠܗ ܗܩܘܬܐ ܕܓܢܗ، ܗܘܝ ܠܗ ܩܢܘܢ ܕܓܘܗ. ܐܘܦ ܐܚܢܢ ܐܠܗܐ ܒܥܝܢ ܝܠܗ، ܐܠܗܐ ܝܗܒܢ ܝܠܗ ܐܗܐ ܗܘܢܐ، ܝܗܒܢ ܝܠܗ ܐܗܐ ܠܫܢܐ ܩܕ ܐܕܝܐ ܫܘܗܪܐ ܥܒܕܚ ܒܝܗ، ܐܘܦ ܐܚܢܢ ܚܕ ܝܘܡܐ ܒܬ ܗܘܝ ܠܢ ܐܬܪܐ ܕܓܢܢ. ܨܠܚ ܟܠܢ ܡܘܕܠ ܨܠܘܬܐ ܘܛܠܒܚ ܡܢ ܐܠܗܐ ܩܕ ܠܐ ܡܢܫܝ ܠܢ، ܣܒܒ ܐܗܐ ܡܠܬ ܕܝܢ ܐܢܐ ܟܡܐ ܫܢ̈ܐ ܗܘܝܚ ܕܘܫܕܘܫܐ، ܘܓܘܪܒܐ ܝܢܐ ܐܗܐ ܩܠܐ ܕܝܢ، ܩܠܐ ܐܬܘܪܝܐ ܩܛܝܠܐ، ܐܝܢܐ ܠܐ ܝܢܐ ܡܝܨܝ ܒܝܢ، ܐܝܢܐ ܩܠܐ ܕܐܬܘܪ ܗܡܫܐ ܒܬ ܗܘܐ ܙܢܓܘܪܐ، ܘܗܡܢܘܢ ܐܠܝ ܗܡܢܘܢ، ܥܕܢܐ ܕܕܫܡܢ ܒܫܡܥܐ ܝܠܗ ܩܠܐ ܕܐܬܘܪܝܐ ܙܠܘܙܐ ܝܠܗ، ܣܒܒ ܩܠܐ ܕܝܢ ܝܠܗ ܡܙܕܝܢܐ، ܘܕܫܡܢ̈ܢ ܝܢܐ ܪܒܐ ܚܕܟܐ، ܐܚܟܝ ܒܙܕܥܐ ܝܘܚ ܓܘ ܡܠܬܢ ܠܐ ܩܝܡܝ ܠܢ ܕܫܡܢ̈ܐ، ܣܒܒ ܗܘ ܕܫܡܢ ܕܩܡ ܬܪܥܐ ܝܠܗ ܪܒܐ ܗܣܢܝ ܡܚܝܬܗ، ܐܝܢܐ ܕܫܡܢ ܓܘ ܒܝܬܐ ܝܠܗ ܪܒܐ ܙܚܡܬ، ܩܕ ܐܢܫܐ ܡܫܟܚ ܠܗ ܘܓܠܕܐ ܥܒܕ ܠܗ. ܐܢܐ ܛܠܒܢ ܐܚܟܝ ܡܢ ܐܠܗܐ، ܗܘ ܚܘܒܢ̈ܐ، ܒܣܐ ܡܢ ܕܐܗܐ ܡܪܝ ܡܪܘܟ، ܒܣܐ ܡܢ ܕܪܝܬ ܒܘܚܬܢ ܚܕ ܠܕܗܘ ܐܚܪܢܐ، ܒܣܐ ܪܦܝܬܐ ܕܚܒܪ̈ܐ ܠܐ ܕܘܟܐ ܘܫܡܛܬܐ ܕܚܕ ܐܢܫܐ ܗܘ ܕܝܠܗ ܒܥܝܐ ܪܚܬ. ܣܒܒ ܐܢ ܐܢܐ ܠܐ ܪܚܬܢ ܘܐܢܬ ܠܐ ܪܚܬܬ ܘܡܝܩܪܐ ܘܠܘܕܝܐ ܠܐ ܪܚܬ ܘܡܝܩܪܬܐ ܚܘܐ، ܘܐܚܢܢ ܟܠܢ ܠܐ ܓܘܓܚ ܡܐ ܝܠܗ ܓܘܓ. ܐܝܢܐ ܠܐ ܡܚܝܡܘܢ ܟܐܦܐ ܠܕܗܘ ܐܢܫܐ ܕܝܠܗ ܒܓܘܓܐ، ܠܐ ܫܒܘܩܘܢ ܬܪܩܠ ܘܢܦܠ، ܣܒܒ ܐܗܐ ܐܘܪܚܐ ܝܪܝܟܬܐ ܝܠܗ، ܟܠܢ ܓܪܓ ܗܘܚ ܡܘܕܠܐ ܘܡܛܚ ܠܕܗܘ ܡܢܕܝ، ܟܠܢ ܐܝܬܠܢ ܚܕ goal، ܗܘ ܝܠܗ ܫܡܐ ܐܬܘܪܝܐ. ܗܘ ܫܡܐ ܐܬܘܪܝܐ، ܕܐܟܝ ܕܐܢܬ ܗܓܝܬ ܠܗ، ܐܢܐ ܒܗܓܢ ܠܗ ܚܕ ܦܨܠܐ ܐܚܪܢܐ، ܐܝܢܐ ܐܢ ܚܙܝܬ ܠܗ ܦܪܩܬܐ ܕܐܘܪܚܐ ܡܘܕܝ ܝܠܗ، ܟܠܢ ܝܘܚ ܩܐ ܕܗܝ ܝܡܐ ܐܬܘܪ ܒܚܝܐ، ܘܐܗܐ ܫܡܐ ܠܐ ܛܠܩ. ܐܝܟ ܕܝܘܚ ܗܘܝܐ ܐܬܘܪ̈ܝܐ، ܘܚܝܠܢ ܐܬܘܪ̈ܝܐ، ܘܡܝܬܚ ܐܬܘܪ̈ܝܐ، ܐܗܐ ܝܠܗ ܗܘ ܡܢܕܝ ܩܕܡܝܐ، ܘܗܝ ܢܝܫܢ ܩܕ ܡܬܚ ܠܗ ܓܘ ܨܕܪܢ، ܘܚܕܚ ܒܝܗ ܘܥܒܕܚ ܫܘܗܪܐ ܒܓܢܢ ܩܕ ܝܘܚ ܐܬܘܪ̈ܝܐ. ܐܕܝܐ ܕܪܚ ܫܠܡܐ ܥܠ ܡܝܩܪܬܐ ܠܘܕܡܝܠܐ ܒܝܬ ܩܫ، ܘܐܘܦ ܐܝ ܗܡܙܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܫܠܡܐ ܥܠܘܟܘܢ. ܡܝܩܪܬܐ ܗܘܐ، ܡܝܩܪܐ ܫܠܝܡܘܢ، ܡܝܩܪܬܐ ܙܢܐ. ܐܢܐ ܒܥܝܢ ܐܡܪܢ ܩܕ ܐܕܝܐ ܢܩܒ̈ܐ ܓܘ ܟܠ ܕܘܢܝܐ ܝܠܗ modern. ܝܢ ܐܢ ܟܡܐ ܫܢ̈ܐ، ܟܡܐ ܕܪ̈ܐ ܡܢ ܩܕܡ ܐܕܝܐ، ܢܩܒ̈ܐ ܒܟܬܬ̈ܐ ܠܐ ܡܨܝ ܗܘܘ ܠܐ ܦܠܚܝ ܗܘܘ، ܠܐ، ܗܡܫܐ ܝܗܘܘ ܓܘ ܒܝܬ ܕܓܢܝܗܝ، ܚܡܘܝܐ ܗܘܘ ܝܠ̈ܐ ܙܥܘܪ̈ܐ، ܫܘܠܐ ܕܒܝܬܐ ܗܡܫܐ ܥܒܕܐ ܗܘܘ. ܐܝܢܐ ܐܕܝܐ، ܐܝܟ ܕܐܡܪܝ ܝܠܗ modern. ܐܕܝܐ ܒܟܬܬ̈ܐ ܠܐ ܐܚܟܝ ܦܠܚܐ ܝܠܗ ܓܘ ܡܠܟܘܬܐ، ܒܥܒܪܐ ܝܢܐ ܓܘ parliament، ܐܕܝܐ ܒܟܬܬ̈ܐ ܢܩܒ̈ܐ ܥܒܕܐ ܝܠܗ ܫܘܠܐ ܕܐܘܪܙܐ ܕܐ. ܒܬܪܝܐ ܝܢܐ ܡܫܝܢܐ، ܒܩܪܝܐ ܝܢܐ ܓܘ ܒܝܬ ܨܘܒܐ، ܦܪܩܐ ܝܠܗ ܒܝܬ ܨܘܒܐ، ܡܓܣܬܪܛܘܪܐ، ܒܪܚܫܐ ܝܠܗ ܐܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܩܕܡ ܕܗܕܟܐ ܠܐ ܝܗܘܐ، ܒܪܬܐ ܠܐ ܓܪܓ ܝܬܒܐ ܡܢ ܒܝܬܘܬܐ ܕܓܢܗ ܚܫܬܐ، ܓܪܓ ܗܘܝܐ ܗܘܐ ܗܡܫܐ ܟܣ ܒܒܗ، ܟܣ ܐܚܘܢܘ̈ܬܗ، ܟܣ ܝܡܗ. ܐܝܢܐ ܐܕܝܐ ܥܒܕܐ ܡܢܕܝ ܪܒܐ ܪܚܬ ܝܠܗ. ܩܐ ܛܘܦܣܐ ܒܪܬܝ ܝܠܗ ܕܒܪܢܬܐ ܕorganization ܢܝܢܘܐ. ܪܚܬ ܝܠܗ ܩܐ ܒܢܬ̈ܐ ܟܠ ܡܢܕܝ، ܐܢ ܠܒܗ ܛܠܒ، ܟܠ ܡܢܕܝ ܠܒܗ ܛܠܒ، ܐܢܝ ܟܠ ܡܢܕܝ ܥܒܕܐ ܠܗ. ܡܢ ܩܕܡܬܐ ܒܥܝܢ ܐܡܪܢ ܩܕ ܐܕܝܐ ܐܢܐ، ܕܐܟܝ ܕܐܕܝܐ ܐܢܐ ܬܐ ܗܡܙܘܡܐ ܝܘܢ، ܗܘ ܪܒܐ ܒܣܝܡܐ ܡܝܩܪܐ ܘܠܘܕܝܐ ܩܕ ܚܕܐ ܫܢܬܐ ܡܢ ܩܕܡ ܐܕܝܐ ܐܢܐ ܠܐ ܝܘܢ ܗܘܐ ܗܡܙܘܡܐ ܠܫܢܐ ܕܝܢ. ܐܕܝܐ ܕܐܟܝ ܕܐܢܐ ܗܡܙܘܡܐ ܝܘܢ، ܐܚܬܘܟܘܢ ܒܚܙܝܐ ܝܬܘܢ، ܐܢ ܚܕ ܚܠܛܐ ܐܝܬ ܚܕ ܓܘ ܗܡܙܡܬܝ. ܐܝܢܐ ܐܢܐ ܝܗܘܐ ܠܝ ܩܘܒܠܐ ܩܕ ܡܢܕܪܫ ܒܬܪ ܚܕܐ ܫܢܬܐ ܒܘܫ ܙܘܕܐ، ܠܐ ܗܡܙܡܬܝ ܗܘܝܐ ܨܦܝܝ، ܒܘܫ ܙܘܕܐ ܒܠܫܢܐ ܕܝܢ ܐܢܐ ܒܟܬܒܢ، ܩܪܝܢ. ܝܗܘܐ ܠܝ ܩܘܒܠܐ، ܚܙܚ ܡܘܕܝ ܗܘܝܐ. ܐܕܝܐ ܫܘܠܐ ܕܒܟܬܬ̈ܐ ܐܕܝܐ ܗܕܟܐ ܝܠܗ. ܡܝܩܪܬܐ ܠܘܕܡܝܠܐ ܪܒܐ ܕܘܙ ܐܡܝܪܗ. ܘܚܕ ܬܪܝ ܫܢ̈ܐ ܩܕܡ ܗܕܝ، ܥܕܢܐ ܐܢܐ ܥܡ ܠܘܕܡܝܠܐ ܠܐܟܐ ܓܘ ܪܘܣܝܐ ܐܝܬܠܢ ܚܕ site ܕܐܘܪܘܣܢܝܐ ܓܘ internet، ܘܬܡܐ ܝܗܒܠܬܐ ܫܩܠܬܐ ܐܝܬܠܗܘܢ ܟܠ ܐܬܘܪ̈ܝܐ ܕܪܘܣܝܐ، ܩܕ ܒܚܝܐ ܝܢܐ ܠܐܟܐ، ܟܠ ܡܢ ܐܘܝܕܠܐ ܟܗܡܙܡܝ، ܟܬܒܝ ܩܐ ܐܘܝܕܠܐ. ܘܐܢܐ ܩܐ ܠܘܕܡܝܠܐ ܒܝܕ ܦܬܐ ܕܐܘܪܘܣܢܝܐ ܠܫܢܐ ܕܝܢ ܒܟܬܒܢ ܗܘܐ ܚܕ ܚܕ ܡܢܕܝ، ܐܝ ܩܬܝ ܒܟܬܒܐ ܗܘܐ ܩܕ ܟܡܐ ܨܦܝܝ ܝܠܗ ܩܕ ܒܝܕܥܝܐ ܝܬܘܢ ܠܫܢܐ، ܒܚܘܠܐ ܝܘܢ ܩܕ ܐܢܐ ܗܕܟܐ ܠܐ ܡܨܢ ܡܚܕܝܘܟܘܢ ܗܡܙܡܢ. ܘܪܒܐ ܕܘܙ ܐܡܝܪܗ، ܚܕܐ ܫܢܬܐ ܩܕܡ ܗܕܝ ܥܕܢܐ ܡܢ ܡܝܩܪܐ ܘܠܘܕܝܐ ܫܘܪܐ ܠܗ ܗܡܙܘܡܐ، ܘܩܐ ܕܝܝ ܟܡܐ ܟܐ ܐܡܪܐ ܗܘܐ ܩܕ ܪܒܐ ܟܬܒܢ ܠܗ، ܐܢܐ ܠܐ ܡܨܢ ܗܡܙܡܢ، ܪܒܐ ܟܬܒܢ ܠܗ، ܐܝܢܐ ܐܕܝܐ ܡܚܒܘܠܒܘܠ ܗܡܙܘܡܐ ܝܠܗ. ܘܐܗܐ ܐܘܪܚܐ ܕinternet ܠܐ ܗܘܝܐ ܗܘܐ، ܐܚܪܢܐ ܐܡܪܚ ܩܕ ܟܠ ܐܢܝ ܨܦܝܝ ܫܘܠܢ̈ܐ ܐܕܝܐ ܩܕ ܥܒܕܚ ܐܚܢܢ، ܝܠܗ ܐܗܐ internet ܪܒܐ ܨܦܝܝ ܝܠܗ، ܩܕ ܗܘܝ ܠܢ ܗܕܟܐ ܝܗܒܠܬܐ ܫܩܠܬܐ، ܗܡܫܐ ܗܡܙܡܚ، ܗܡܫܐ ܗܘܝ ܠܢ ܬܦܩܝܬ̈ܐ ܗܕܟܐ، ܘܐܢ ܐܢܫ̈ܐ ܩܕ ܠܐ ܝܢܐ ܒܝܕܥܝܐ ܠܫܢܐ، ܗܕܟܐ ܐܢ ܗܡܙܡܝ ܡܢ ܕܐܢܝ ܩܕ ܒܝܕܥܝܐ ܝܢܐ ܠܫܢܐ، ܐܢܝ ܕܒܠܝܦܝ، ܐܗܐ ܪܒܐ ܨܦܝܝ ܫܘܠܐ ܝܠܗ. ܘܕܘܠܗ ܛܘܦܣܐ ܡܝܩܪܬܐ ܠܘܕܡܝܠܐ، ܩܕ ܟܠܢ ܕܫܡܥ ܠܢ ܕܐܟܝ ܗܘܡܙܡ ܠܗ ܠܫܢܐ ܕܝܢ. ܡܝܩܪܬܐ ܚܘܐ، ܐܚܬܘܢ ܒܫܘܪܝܐ ܕܗܡܙܡܬܐ ܐܡܝܪܘܟܘܢ ܢܩܒܐ ܕܝܢ، ܢܩܒܐ ܐܬܘܪܝܬܐ ܝܢ ܢܫܐ ܐܬܘܪܝܬܐ، ܒܘܫ ܙܘܕܐ ܓܪܓ ܚܒܛܐ ܓܘ ܫܘܠܢ̈ܐ ܫܘܬܦܝ̈ܐ ܡܪܕܘܬܢܝ̈ܐ، ܡܣܒܒ ܬܚܡܢܝܬ̈ܐ ܕܓܢܗ ܐܝܬܠܗ. ܐܝܟ ܕܒܝܕܥܝܐ ܝܘܚ ܐܕܝܐ ܓܘ ܐܬܪܐ ܕܒܝܬ ܢܗܪܝܢ ܪܒܐ ܓܗ̈ܐ ܓܒܝܬ̈ܐ ܗܘܐ ܠܗܘܢ. ܢܫܐ ܐܬܘܪܝܬܐ ܝܢ ܐܬܘܪ̈ܝܐ ܕܝܢܐ ܓܘ ܐܬܪܐ، ܝܢ ܒܕܪ ܡܢ ܐܬܪܐ ܓܘ ܓܠܘܬܐ ܐܝܟ ܕܐܡܪܐ ܝܘܚ، ܫܪܘܟܐ ܝܢܐ ܓܘ ܕܐܢܝ ܓܒܝܬ̈ܐ ܩܕ ܡܨܝ ܩܠܐ ܕܓܢܝܗܝ ܝܗܒܝ ܠܗ، ܗܘܝ ܡܪܐ ܕܟܪ ܩܐ ܐܘܡܬܢ، ܩܐ ܫܡܢ ܝܢ ܠܐ؟ ܐܚܪܢܐ ܐܗܐ ܝܠܗ ܒܥܘܬܢ، ܐܚܢܝ ܐܗܐ ܒܥܝܚ ܩܕ ܐܡܪܚ ܠܗ، ܩܕ ܦܪܣܚ ܠܗ ܩܐ ܟܠ ܒܢܝ̈ ܐܘܡܬܢ، ܩܕ ܢܩܒܐ ܗܘܝܐ، ܠܐ ܗܪ ܢܩܒܐ ܢܫܐ ܗܘܝܐ ܫܪܝܟܬܐ، ܐܝܢܐ ܐܘܦ ܕܟܪܐ ܕܝܢ ܠܐ ܝܠܗ ܫܪܘܟܐ ܪܒܐ، ܐܢܝ ܩܐ ܟܡܐ ܫܢ̈ܐ ܥܕܢܐ ܕܝܠܗ ܗܘܝܐ ܦܪܫܝܬܐ ܕܓܘ ܐܬܪܢ ܒܝܬ ܢܗܪܝܢ ܕܥܝܪܩ، ܒܗܘܝܐ ܝܘܚ ܐܚܢܝ ܐܟܐ ܓܘ ܗܘܠܢܕ، ܓܘ ܐܬܪܐ ܕܗܘܠܢܕ ܝܗܘܚ ܬܡܐ ܫܪܝܟܐ، ܩܕ ܚܙܚ ܕܐܟܝ ܩܕ ܡܓܘܓܚ، ܝܥܢܝ ܒܢܝ̈ ܐܘܡܬܢ ܗܘܐ ܠܗ ܩܠܐ ܘܛܠܝܒܐ ܝܘܚ ܐܚܢܝ ܪܒܐ ܥܕܢܬ̈ܐ، ܡܘܕ ܠܗܘܢ ܣܢܝܩ̈ܐ، ܛܠܝܒܐ ܝܘܚ ܩܕ ܗܘܚ ܫܘܪܟܐ ܙܘܕܐ ܩܕ ܓܘ ܦܘܠܚܢܐ، ܓܘ ܕܗܝ ܣܝܥܬܐ ܕܝܠܗ ܕܦܪܫܝܬܐ، ܓܘ ܟܠ ܐܬܪܐ ܕܝܠܗ ܒܛܠܒܐ ܩܕ ܗܘܐ ܕܝܢ ܗܪܟܐ، ܐܝܢܐ ܐܡܪܬ ܡܫܝܚܝ̈ܐ، ܐܬܘܪ̈ܝܐ ܗܘܝ ܫܘܪܟܐ، ܘܬܪܝ ܐܢܝ، ܝܥܢܝ ܒܢܝ̈ ܐܘܡܬܢ ܩܕ ܐܬܝ، ܠܐ ܒܚܙܝܐ ܝܘܚ، ܝܥܢܝ ܪܒܐ ܒܨܘܪܬܐ ܝܠܗ ܫܪܟܬܐ، ܚܕܐ ܓܗܐ ܡܐܡܪܬܐ ܕܠܒܐ ܝܠܗ ܕܐܢ ܕܝܘܚ ܐܚܢܝ ܬܡܐ ܒܗܘܝܐ، ܒܚܙܝܐ ܝܘܚ ܡܢ، ܝܥܢܝ ܒܢܝ̈ ܐܘܡܬܢ ܝܠܗ، ܝܥܢܝ ܐܢ ܕܐܡܪܚ ܕܐܬܪܢ ܝܠܗ، ܥܪܒܝܐ ܒܐܬܝܐ ܝܠܗ، ܒܐܠܦ̈ܐ ܒܐܬܝܐ ܝܠܗ، ܒܩܘܪܕܝܐ ܗܪ ܗܕܟ ܒܐܬܝܐ ܝܠܗ، ܐܢܫܐ ܓܘܪܐ، ܐܢܫܐ ܡܪܝܥܐ، ܡܝܘܝܐ ܝܠܗ، ܡܬܘܝܐ ܝܠܗ. ܐܚܢܝ ܕܝܠܗ سلامة ܗܝܟ ܠܐ ܐܬܝ ܠܢ. ܒܐܠܦ̈ܐ ܒܐܬܝܐ ܝܠܗ ܩܐ ܒܢܝ̈ ܐܘܡܬܢ، ܝܥܢܝ ܗܡܢܬ ܕܢܬܐ ܠܐ ܝܘܚ ܒܚܙܝܐ ܐܘܦ 100 ܐܢܫ̈ܐ، 50 ܐܢܫ̈ܐ، 70 ܐܢܫ̈ܐ ܠܐ ܝܠܗ ܐܬܝܐ. ܒܐܠܦ̈ܐ ܐܝܬܠܢ ܐܟܐ ܓܘ ܗܘܠܢܕ، ܠܝܬ ܒܐܬܝܐ ܐܢܫ̈ܐ. ܘܒܗܘܝ، okay، ܝܥܢܝ ܟܠ ܡܢ ܐܢܫܐ ܐܝܬܠܗ ܬܠܬܐ ܝܘܡܢ̈ܐ، ܐܝܬܠܘܟ ܥܪܘܒܬܐ ܝܠܗ، ܫܒܬܐ، ܚܕܒܫܒܐ ܝܠܗ. ܬܝܡܘܢ ܡܪܚ ܫܪܟܘ ܠܐ ܩܐ ܚܛܪ ܚܕ ܡܢܕܝ، ܐܝܬܠܘܟ list ܕܓܢܘܟ، ܚܕܟܡܐ ܒܐܬܝܐ ܝܠܗ ܐܘܦ ܠܐ ܝܠܗ ܒܕܪܝܐ ܩܐ ܒܢܝ̈ ܐܘܡܬܢ ܩܐ ܣܕܪܐ ܕܝܢ، ܠܐ ܒܐܬܝܐ ܝܠܗ ܒܕܪܝܐ ܝܠܗ ܩܐ ܚܕܟܡܐ ܐܚܪ̈ܢܐ. ܐܢ ܐܢܫ̈ܐ ܠܐ ܝܠܗ ܣܢܝܩܐ، ܐܢܝ ܐܝܬܠܗ ܒܐܠܦ̈ܐ، ܐܚܢܝ ܠܟܠ ܩܠܐ ܣܢܝܩܐ ܝܘܚ. ܕܐܝܐ ܡܪܚ ܫܪܟܘ ܩܐ ܟܠ ܦܪܫܝܬܐ ܐܝܬܠܢ، ܩܕ ܠܐ، ܡܢ ܕܐܣܩ ܫܘܬ ܐܣܩ، ܒܣ ܠܕܗܘ ܣܕܪܐ ܕܒܥܝܬܘܢ ܕܪܘ ܩܠܐ، ܒܣ ܩܕ ܗܘܐ ܡܢܝܢܢ ܙܘܕܐ. ܐܕܝܘܡ ܝܗܒܠܢ ܝܠܗ، ܕܠܐ ܝܠܗ ܒܕܠܝܬܠܢ ܐܢܫ̈ܐ ܪܒܐ، ܐܝܬܠܢ ܩܐ ܚܡܫܐ ܟܘܪ̈ܣܝܐ، ܝܗܒܠܢ ܟܐ quota ܝܠܗ ܚܫܒܘܢܐ، ܝܗܒܠܗ ܝܠܗ ܚܡܫܐ ܟܘܪ̈ܣܝܐ. ܐܢ ܩܘܕܡܐ ܠܐ ܚܫܠܢ ܐܘܦ ܠܐ ܕܪܝ ܠܢ ܩܠܐ، ܐܘܦ ܐܝܐ، ܐܘܦ ܐܢܝ ܚܡܫܐ ܠܐ ܗܘܝ ܠܢ، ܐܘܦ ܐܢܝ ܩܠܐ ܡܒܨܪܝ ܠܗ. ܠܕܐܗܐ ܝܠܗ ܒܐܡܪܐ ܩܐ ܒܢܝ̈ ܐܘܡܬܢ، ܕܘܬܘܢ ܕܡܝܟܐ، ܕܘܬܘܢ ܪܩܝܕܐ، ܫܘܝܪܐ، ܟܡ ܕܘܬܘܢ ܗܘܝ ܓܘ ܫܘܬܦܘܬܐ ܝܢ ܓܘ ܚܡܫܬܝܬܐ، ܐܗܐ ܝܘܡܐ ܬܠܬܐ ܝܘܡܢ̈ܐ ܓܘ ܚܕ ܡܢ ܕܐܢܝ ܝܘܡܢ̈ܐ ܓܪܓ ܗܘܝܬܘܢ ܫܘܪܟܐ. ܐܢܐ ܒܚܫܒܬܝ ܓܘ ܬܚܡܢܬܝ ܓܪܓ ܗܘܚ ܫܘܪܟܐ. ܐܢ ܗܕܟ ܠܐ ܫܘܪܟ ܠܢ، ܒܬܪ ܗܕܟ ܒܐܬܝܐ ܗܡܙܘܡܚ ܠܕܐܢܝ ܕܝܠܗ ܒܣܩܐ، ܠܐ، ܠܝܬ ܒܐܬܝܐ ܫܚܠܦܐ ܩܠܐ، ܠܐ ܫܚܠܦ ܒܟܪܟܪܬܐ ܒܝܢ. ܐܢ ܒܥܝܬ ܥܒܕܬ ܩܠܘܟ ܕܪܬ ܩܕ ܫܚܠܦܬ ܐܢܫ̈ܐ ܡܣܩܬ ܥܒܕ ܒܥܝܬ ܐܬܝ. ܒܐܡܪܐ ܠܐ ܝܠܗ ܒܦܠܚܐ، ܒܦܠܚܐ ܝܐ ܒܝܕܥܝܐ ܝܘܚ ܙܚܡܬ ܝܠܗ، ܐܝܢܐ ܐܝܬܠܢ ܐܚܢܝ ܢܝܫܢ ܐܕܝܘܡ ܠܐ، ܝܠܗ ܒܣܩܐ ܒܐܡܪܘܟ ܝܠܗ ܓܘ ܕܐܗܐ ܫܢܬܐ ܐܝܬ ܗܘܐ ܚܕ ܚܡܫܐ، ܐܫܬܐ ܐܡܪܚ ܡܘܕ ܒܥܝ ܐܡܪܝ ܡܫܝܚܝ̈ܐ، ܒܥܝ ܐܬܘܪ̈ܝܐ، ܟܠܕܢܝ̈ܐ، ܣܝܩܐ، ܝܥܢܝ ܡܢܝ ܐܝܬ ܗܘܐ ܓܘ ܥܝܪܩ ܐܝܬܢ ܐܢܫ̈ܐ، ܐܝܬܠܢ ܐܬܘܪ̈ܝܐ ܬܡܐ. ܐܢ ܠܐ ܡܘܣܩ ܠܢ ܐܢܫ̈ܐ ܘܠܐ ܗܘܝ ܠܗ، ܠܐ ܬܚܪܝ ܠܗ، ܠܐ ܒܬ ܬܠܩܚ ܢܝܚܐ ܢܝܚܐ ܒܬ ܒܨܪܐ، ܒܬ ܐܚܬܘܢ ܚܕ ܚܕ ܓܗܐ ܒܣ ܗܩܘܝܐ ܝܘܚ ܗܡܙܘܡܐ ܒܣ ܒܠܫܢܢ ܬܠܩ. ܠܐ، ܟܠܢ ܒܬ ܬܠܩܚ. ܠܐ ܐܣܩܚ، ܠܐ ܡܣܩܚ ܐܢܫ̈ܐ ܕܒܥܝܚ ܬܡܐ. ܘܒܬܪ ܗܕܟ ܒܐܬܝܐ ܝܘܚ ܗܡܙܘܡܐ ܝܘܚ ܟܪܟܘܪܐ ܝܘܚ، ܠܐ ܦܝܕܐ. ܓܪܓ ܩܕܡ ܕܐܢܐ ܐܢܫ̈ܐ ܦܠܚ ܩܪܩܣ ܥܒܕ ܬܚܡܢ ܘܦܠܚ. ܐܝܟ ܕܐܢ ܕܗܘ ܡܣܠܐ ܕܝܠܗ ܒܐܡܪܐ ܡܫܝܚܐ ܕܝܠܗ ܒܐܡܪܐ ܠܕܐܢ 10 ܐܢܐ ܬܘܠܝܬ̈ܐ، ܐܝܬܠܢ ܚܡܫܐ ܚܟܝܡ̈ܐ ܘܚܡܫܐ ܢܙܢ̈ܐ. ܕܝܠܗ ܒܚܫܐ، ܕܝܠܗ ܒܫܩܠܐ ܡܢܗ ܫܪܝܬܐ ܘܡܢܗ ܐܝܬܢ ܙܝܬܐ. ܐܚܢܝ ܒܡܣܠܐ، ܡܣܠܐ ܚܕ ܡܢܕܝ ܐܚܪܢܐ ܝܠܗ، ܡܘ ܝܠܗ ܡܢܝ ܕܫܪܝܬܐ، ܡܘ ܝܠܗ ܡܢܝ ܕܙܝܬܐ، ܡܘ ܝܠܗ ܡܢܝ. ܒܚܫܐ ܝܠܗ ܘܕܐܟܝ ܝܠܗ ܐܪܩܘܠܐ، ܚܬܢܐ ܠܐ ܝܠܗ ܒܐܬܝܐ، ܕܐܟܝ ܝܠܗ ܒܐܬܝܐ ܫܢܬܐ ܥܠܝܗܝ. ܘܒܬ ܡܐܟܠ ܕܝܠܗ ܒܐܬܝܐ، ܠܝܬ ܠܗܢ ܙܝܬܐ ܘܠܝܬ ܠܗܢ ܠܐ ܡܨܝܐ. ܒܚܪܬܐ ܒܕܘܪܐ ܝܠܗ ܬܪܥܐ ܘܬܩܬܩܬ ܠܬܪܥܐ، ܠܐ ܬܪܬܩܬ ܠܐ ܦܬܚ ܬܪܥܐ. ܐܚܪܢܐ ܠܕܐܝܐ ܒܐܡܪܐ ܒܣ ܡܕܐ ܫܢܬܐ، ܝܥܢܝ ܚܣ ܡܢ ܚܕ ܓܗܐ ܒܐܡܪܐ ܝܠܗ ܫܢܬܐ ܕܡܘܬܐ. ܡܘܬܐ ܝܥܢܝ ܟܐ ܡܘܬܐ ܠܐ ܝܘܚ ܐܡܪܐ ܟܐ ܦܓܪܐ، ܐܝܢܐ ܟܐ ܫܡܢ ܟܐ ܗܝܝܘܬܢ ܒܬ ܐܙܠ، ܒܬ ܬܠܩܚ. ܓܪܓ ܗܘܚ ܦܠܝܚܐ ܩܘܪܩܙܐ ܩܡ ܕܐܢܐ، ܒܬܪ ܗܕܟ ܟܪܟܪܚ ܗܡܙܡܚ ܠܐ، ܬܪܥܐ ܕܒܝܪܐ ܝܠܗ. ܩܕ ܝܠܗ ܙܚܡܬ ܦܘܠܚܢܐ ܕܝܗ، ܠܐ ܝܠܗ ܒܣ ܩܐ ܟܠܗ ܙܚܡܬ ܝܠܗ، ܒܝܕܥܝܐ ܝܘܚ ܓܘ ܐܬܪܐ. ܐܝܢܐ ܠܕܐܝܐ ܟܠܗ ܥܕܢܐ ܕܝܬ ܡܣܘܩܐ ܘܐܝܬܠܘܟ ܫܡܐ، ܒܗܘܝܐ ܝܠܗ ܫܡܐ، ܫܡܘܟ ܝܠܗ. ܫܡܐ، ܡܢ ܫܡܘܟ ܒܝܕܥܝ ܐܢܬ ܝܘܬ ܐܬܘܪܝܐ. ܘܐܚܪܬܐ ܦܘܠܚܢܐ ܒܬ ܐܬܝ، ܐܚܢܝ ܝܘܚ ܒܛܠܒܐ ܝܘܚ ܪܒܐ ܡܢܕܝܢ̈ܐ ܩܕ ܗܘܝܐ ܣܪܛܐ ܕܒܢܝ̈ ܐܘܡܬܢ ܒܐܪܥܐ ܐܗܐ ܝܠܗ ܙܕܩܢ، ܣܪܛܐ ܕܒܢܝ̈ ܐܘܡܬܢ ܟܡܐ ܕܡܨܚ، ܘܒܛܠܒܐ ܝܘܚ، ܝܥܢܝ ܐܢܐ ܒܛܠܒܬܢ ܝܠܗ ܥܪܘܒܬܐ ܝܠܗ ܫܒܬܐ ܚܕܒܫܒܐ. ܐܚܪܢܐ ܒܛܠܒܢ ܒܥܘܬܢ ܝܠܗ ܡܢ، ܒܛܠܒܐ ܝܘܚ ܡܢ ܟܠܗ ܥܠܢܐ ܕܥܕܬܢ ܩܕ ܡܟܪܙܝ ܓܘ ܕܐܢܝ ܝܘܡܢ̈ܐ ܕܓܒܝܬ̈ܐ ܩܕ ܫܪܟܝ ܟܠܗ ܒܢܝ̈ ܐܘܡܬܢ ܓܘ ܓܒܝܬ̈ܐ. ܘܝܘܡܐ ܕܚܕܒܫܒܐ ܐܢܐ ܒܚܫܒܢ ܐܘܦ ܪܙܐ ܓܪܓ ܝܢ ܡܢ ܪܙܐ ܫܩܠܝ ܠܗ ܡܢ ܐܛܢܒܝ ܠܗ ܠܡܠܝ ܠܗ ܩܕ ܗܘܐ ܠܢ ܐܝ ܪܓܫܬܐ ܐܘܡܬܢܝܬܐ، ܒܣ ܗܡܙܡܬܐ ܪܓܫܬܐ ܒܥܝܚ ܠܢ، ܟܠܝܬܐ ܒܥܝܚ ܠܢ. ܗܡܙܡܚ ܟܡܐ ܕܗܡܙܡܚ ܠܝܬ ܠܗ فايدة، ܐܝܢܐ ܓܘ ܒܪܢܫܐ ܓܪܓ ܟܠܚ. ܦܐ ܐܚܢܝ ܟܢܫ̈ܐ ܒܛܠܒܐ ܝܘܚ ܡܢ ܕܟܪܐ ܒܣ ܕܡܚܩܘ ܡܪܘܫܘ ܩܕ ܐܙܠܚ ܕܪܘ ܩܠܐ ܗܘ ܝܘܡܐ ܝܠܗ ܙܕܚܬܐ ܓܒܪܝ ܝܠܗ. ܒܛܠܒܚ ܡܢ ܥܘܡܪ̈ܢܢ، ܡܢ ܫܘܬܦܘܬܐ، ܕܐܟܝ ܒܬ ܗܘܐ ܦܘܠܚܢܢ، ܕܐܟܝ ܦܠܚܚ، ܕܐܟܝ ܓܡܥܚ ܐܢܝ ܐܢܫ̈ܐ ܗܘ ܝܘܡܐ ܕܐܟܝ ܗܝܪܚ ܠܗ، ܡܡܛܚ ܠܗ ܗܠ ܕܐܢܝ ܨܢܕܘܩ̈ܐ ܩܕ ܕܪܝ ܩܠܝܗܝ. ܐܗܐ ܝܠܗ ܒܘܫ ܩܠܝ ܐܢܢܩܝܬܐ ܝܠܗ ܩܐ ܒܢܝ̈ ܐܘܡܬܢ، ܩܐ ܗܘܐ ܠܢ ܚܕ ܦܘܠܚܢܐ، ܩܐ ܒܣ ܡܢ ܗܡܙܡܬܐ، ܗܡܙܡܬܐ ܠܐ ܝܠܗ ܦܝܕܐ. ܐܝܢܐ ܦܘܠܚܢܐ ܒܥܝܚ، ܘܓܫܬܐ ܒܥܝܚ ܙܘܕܢܬܐ. ܐܢ ܐܕܝܐ ܚܕ ܡܢ ܫܡܥܢ̈ܐ ܕܝܢ ܩܕ ܝܬܝܒܐ ܝܠܗ ܐܗܐ ܗܡܙܡܬܐ ܕܝܘܟܘܢ ܒܫܡܥܐ ܝܠܗ، ܬܢܐ ܡܝܩܪܬܐ ܚܘܐ، ܐܚܬܘܢ ܕܘܙ ܐܡܪܐ ܝܬܘܢ، ܐܚܢܢ ܚܫ ܠܢ ܘܫܘܪܟ ܠܢ، ܒܫܢ̈ܐ ܝܠܢ ܫܘܠܢ̈ܐ ܥܒܝܕܐ ܠܢ، ܐܝܢܐ ܚܕ ܦܠܛܐ ܠܐ ܗܘܐ ܠܗ، ܚܕ ܒܗܪܐ ܠܐ ܙܪܩ ܠܗ ܥܠܢ، ܐܚܟܝ ܟܠ ܣܩܠܗ ܦܠܚ ܠܗ ܩܐ ܓܢܗ. ܡܝܩܪܐ ܫܠܝܡܘܢ، ܐܚܬܘܢ ܡܘ ܒܬ ܬܢܝܬܘܢ ܩܐ ܕܐܗܐ ܡܢܕܝ؟ ܗܡܢ ܥܠܝ، ܐܢ ܠܐ ܓܪܒܚ، ܗܝܟ ܡܢܕܝ ܠܐ ܡܛܚ ܐܠܗ. ܐܚܢܢ ܓܪܓ ܓܪܒܚ، ܩܠܢ ܝܗܒܚ ܠܗ. ܐܢ ܕܝܚ ܚܕ ܕܪܣ ܒܫܩܠܐ ܝܘܚ، ܗܘ ܐܢܫܐ ܦܪܝܫ ܠܢ ܘܣܩܠܗ، ܠܐ ܥܒܕ ܠܗ ܚܕ ܡܢܕܝ ܩܬܢ، ܓܪܓ ܝܠܦܚ ܚܕ ܕܪܣ ܩܐ ܕܗܘ ܐܢܫܐ ܠܐ ܝܗܒܚ ܩܠܐ، ܐܝܢܐ ܒܬ ܝܗܒܚ ܩܠܐ ܩܐ ܚܕ ܐܢܫܐ ܕܝܕܥܚ ܩܕ ܐܗܐ ܐܢܫܐ ܝܠܗ ܨܦܝܐ، ܕܡܐ ܕܐܬܘܪܝܐ ܐܝܬܢ ܓܘܗ ܘܒܥܐ ܦܠܚ ܩܐ ܐܬܘܪܝܐ. ܐܚܢܢ ܠܐ ܓܪܓ ܓܠܕܐ ܓܪܫܚ ܐܝܕܐ، ܓܠܕܐ ܥܪܩܚ ܡܢ ܓܘ ܕܐܗܐ ܡܝܕܢ ܕܦܠܫܐ. ܣܒܒ ܚܕ ܓܗܐ ܐܢܫܐ ܚܨܐ، ܬܪܝ ܓܗ̈ܐ ܡܢ ܓܠܛܗ ܓܪܓ ܝܠܦ. ܐܚܢܢ ܐܝܬܠܢ ܚܕ ܡܢܕܝ ܓܘܢ، ܐܚܢܢ ܝܘܚ ܠܐ ܝܘܚ ܒܝܠܦܐ ܡܢ ܓܠܛܢ. ܐܝܕܢ ܚܕ ܓܠܛܐ ܗܘܝܐ ܝܠܗ، ܒܚܙܝܐ ܚܕ ܐܢܫܐ ܠܐ ܝܠܗ ܦܠܚܐ ܩܐ ܡܠܬܗ، ܐܝܢܐ ܦܝܠܚ ܒܬܪܗ، ܫܘܛܝ ܫܘܛܘܟ، ܡܠܬܝ ܡܠܬܘܟ، ܐܝ ܚܙܡܐ ܕܝܝ ܝܠܗ، ܐܗܐ ܡܢ ܐܬܪܐ ܕܝܝ، ܡܬܐ ܕܝܝ ܝܠܗ، ܐܗܐ ܡܢܕܝ ܐܚܢܢ ܡܡܛܘܝܐ ܝܢܐ ܠܕܐܗܐ ܡܢܕܝ. ܡܝܩܪܐ ܘܠܘܕܝܐ، ܐܢܐ ܚܕ ܡܢܕܝ ܐܝܬܠܝ ܓܘ ܚܝܘܬܝ ܐܡܪܢ ܠܗ، ܐܝܟܐ ܕܐܝܬܢ ܚܘܒܐ ܐܝܬܢ ܚܘܝܕܐ، ܐܝܟܐ ܕܚܘܝܕܐ ܐܝܬܢ، ܟܠܗ ܐܢܐ ܬܪܩܠܝܬ̈ܐ، ܐܗܐ ܡܢܕܝ ܕܝܠܗ ܩܕܡܝܬܢ ܝܡܨܚ ܡܢܫܚ ܠܗ. ܣܒܒ ܐܢ ܐܢܫܐ ܓܘ ܚܝܘܬܗ ܠܐ ܬܪܩܠ ܠܐ ܝܡܨ ܓܘܙ ܕܘܙ. ܓܪܓ ܬܘܪܩܠ ܠܢ ܬܠܬܐ ܐܪܒܥܐ ܚܡܫܐ ܓܗ̈ܐ ܬܘܪܩܠ ܠܢ ܐܕܝܐ ܪܫܚ، ܘܝܕܥܚ ܐܗܐ ܫܩܘܪܬܐ ܕܝܠܗ ܩܡ ܐܩܠܢ ܡܫܟܚܚ ܠܗ ܓܠܕܐ، ܩܕ ܠܐ ܢܦܠܚ ܚܕܐ ܓܗܐ ܐܚܪܬܐ. ܪܒܐ ܓܗ̈ܐ ܢܦܠ ܠܢ، ܐܝܢܐ ܐܗܐ ܓܗܐ ܓܪܓ ܪܫܚ ܘܝܕܥܚ ܐܚܢܢ ܝܘܚ ܚܕ ܡܠܬ ܓܪܓ ܚܠܨܚ ܒܚܕܕܐ. ܠܐ ܐܚܟܝ ܚܕ ܣܢܐ ܗܘ ܐܚܪܢܐ، ܠܐ ܚܕ ܩܐܡ ܕܪܩܘܒܠ ܕܗܘ ܐܚܪܢܐ. ܘܗܘ ܡܢܕܝ ܕܝܠܗ ܩܛܝܠܗ ܡܠܬܐ ܕܝܢ ܝܠܗ ܫܘܛܐ، ܘܗܘ ܡܢܕܝ ܕܝܠܗ ܩܛܝܠܗ ܡܠܬܐ ܕܝܢ ܚܙܡܝ ܘܚܙܡܘܟ، ܒܪܘܢ ܡܡܝ ܒܪܘܢ ܕܢܬܝ. ܐܢܐ ܡܢܕܝܢ̈ܐ ܟܡܐ ܕܝܢܐ ܓܘܢ ܐܢܐ ܒܚܫܒܢ ܩܕ ܠܐ ܡܛܚ. ܐܝܢܐ ܐܢܐ generation ܚܕܬܐ ܕܝܢܐ ܒܩܝܡܐ، ܐܢܐ ܓܘܢܩ̈ܐ ܕܝܢܐ ܒܩܝܡܐ، ܡܠܘܦܚ ܐܚܢܢ ܕܝܘܚ ܐܝܬܠܢ ܐܪܘܚܐ ܕܐܬܘܪܝܘܬܐ ܓܘܢ، ܡܠܘܦܚ ܩܕ ܗܝܟ ܚܕ ܠܐ ܫܘܛܘܟ ܘܠܐ ܓܒܘܟ ܘܠܐ ܡܠܬܐ ܕܝܘܟ ܝܡܨܐ ܗܝܪܐ ܠܘܟ ܐܝܡܢ ܫܡܐ ܐܬܘܪܝܐ ܛܠܩ. ܐܝܓܗ ܩܬܢ ܝܠܗ ܫܡܐ ܐܬܘܪܝܐ ܝܠܗ ܡܢܕܝ ܩܕܡܝܐ، ܘܚܪܬܐ ܝܠܗ ܐܝܬܠܝ ܫܘܗܪܐ ܒܓܒܐ ܕܝܝ، ܐܝܬܠܝ ܫܘܗܪܐ ܐܢܐ ܒܡܘܕ ܡܠܬ ܝܘܢ ܘܡܘܕ ܐܘܓܚ ܝܘܢ. ܐܝܢܐ ܐܢܐ ܫܡܝ ܐܬܘܪܝܐ ܝܠܗ ܩܕܡ ܕܗܘܐ ܫܡܝ ܡܘܕ ܡܠܬ ܝܘܢ ܘܡܘܕ ܐܘܓܚ ܝܘܢ. ܐܢܐ ܝܠܗ ܚܝܠܐ ܕܝܝ، ܘܐܢܐ ܒܚܫܒܢ ܩܕ ܡܢ ܓܠܛܢ ܓܪܓ ܝܠܦܚ، ܗܘ ܕܠܐ ܝܠܦ ܡܢ ܓܠܛܗ ܐܢܐ ܒܚܫܒܢ ܝܠܗ ܢܙܢ. ܐܚܪܢܐ ܐܚܢܝ ܒܥܝܚ ܦܘܠܚܢܐ ܐܘܡܬܢܝܐ، ܒܚܙܝܐ ܝܘܚ ܐܢܫ̈ܢ ܒܦܠܛܐ ܝܠܗ ܡܢ ܐܬܪܐ، ܠܝܬܠܢ ܦܝܫܐ ܐܢܫ̈ܐ ܬܡܐ. ܗܡܙܘܡܐ ܕܒܩܛܠܢ ܝܠܗ ܒܥܒܕܐ، ܐܡܪܐ ܠܐ ܩܐ ܟܠܗ ܒܩܛܠܐ ܝܠܗ، ܩܐ ܟܠܗ، ܩܐ ܩܘܪܕܝܐ، ܩܐ ܥܪܒܝܐ، ܐܢܐ ܠܐ ܝܘܢ ܒܐܡܪܐ ܠܐ ܩܐ ܟܠܗ ܢܦܝܠܐ ܝܠܗ، ܒܣ ܐܢܝ ܗܠ ܗܕܝܐ ܐܢ ܓܫܩܢ، ܒܠܟܐ ܚܕ ܓܘܡܐ ܬܪܝ ܓܘܡܐ ܝܠܗ ܩܛܝܠܐ ܡܢܝܗܝ، ܐܝܢܐ ܐܚܢܝ 70 ܝܢ ܦܠܝܛܐ، ܐܝܢܐ ܐܚܢܝ 75 ܓܘܡܐ ܦܠܝܛ ܠܗ ܒܬܪ ܕܐܬܪܐ ܝܠܗ، ܟܠܗ ܓܘ ܓܠܘܬܐ ܝܠܗ، ܠܝܬܠܢ ܦܝܫܐ ܐܘܦ 20، 25 ܓܘܡܐ ܦܝܫܐ ܝܠܗ ܓܘ ܐܬܪܐ. ܘܒܩܛܠܢ ܝܠܗ ܐܡܪܐ ܠܐ، ܐܝܢܐ ܠܐ ܝܠܗ ܒܩܛܠܐ ܡܢܝܗܝ، ܐܚܢܝ ܩܛܠܬܐ ܒܢܢ ܒܙܘܕܐ ܝܠܗ، ܐܚܢܝ ܒܘܫ ܒܨܘܪܐ. ܐܚܢܝ ܠܝܬܠܢ ܦܝܫܐ ܓܘ ܐܬܪܐ، ܦܝܫܠܢ ܝܠܗ ܡܘܪ 25 ܓܘܡܐ. ܐܝܢܐ 75، 70، 75 ܓܘܡܐ ܡܢ ܩܛܠܬܐ، ܡܢ ܕܝܪܝܘܬܐ، ܒܦܠܛܐ ܝܠܗ ܠܓܠܘܬܐ. ܘܥܕܢܐ ܕܝܠܗ ܚܕܟܡܐ ܐܡܪܐ ܠܐ، ܠܐ، ܐܚܪܢܐ ܩܐ ܟܠܗ، ܠܐ، ܠܐ، ܠܐ ܩܐ ܟܠܗ، ܩܐܠܢ ܙܘܕܐ ܝܠܗ. ܡܝܩܪܐ ܫܠܝܡܘܢ، ܓܘ ܗܡܙܡܝܬܘܗ ܐܡܝܪܘܢ ܩܕ ܐܚܢܢ ܫܘܛܝ ܫܘܛܘܟ، ܡܬܝ ܘܡܬܘܟ. ܐܚܢܢ ܬܚܡܘܢܐ ܝܬܘܢ ܒܝܗܒܠܬܐ ܕܒܘܬ ܘܩܠܐ ܩܐ ܦܪܠܡܢܬ ܕܒܥܝܢܐ ܦܪܫܝ ܠܗ ܓܘ ܐܬܪܐ ܕܥܝܪܩ، ܐܚܢܢ ܒܬ ܗܘܝ ܠܢ ܚܘܝܕܐ، ܝܥܢܝ ܒܕܐܗܐ ܪܝܙܐ ܐܚܢܢ ܒܪܝܐ ܝܘܚ ܚܘܝܕܐ، ܝܢ ܐܗܐ ܫܪܝܬܐ ܕܚܘܝܕܐ ܝܠܗ؟ ܐܚܪܢܐ ܓܪܘܒܚ ܫܪܘܫܚ ܐܝܟ ܕܐܡܪܚ ܐܚܢܝ ܐܗܐ ܝܠܗ ܢܝܫܢ ܩܐ ܚܘܝܕܐ، ܘܐܝܢܐ ܝܠܗ ܚܕ ܡܢܕܝ ܐܚܪܢܐ ܐܝܬܢ ܗܠܐ ܙܚܡܬ ܝܠܗ، ܒܕܐܗܐ ܗܠܐ ܦܘܠܚܢܐ ܙܚܡܬ ܝܠܗ ܩܐ ܕܐܢܝ ܓܒ̈ܐ ܓܘܪ̈ܐ ܗܠܐ ܡܘܫܠܡܢ̈ܐ ܗܠܐ ܙܚܡܬ ܝܠܗ ܩܐ ܠܗ ܒܚܙܝܐ ܝܘܚ ܠܐ ܝܠܗ ܒܡܝܨܐ ܪܒܐ ܡܢܕܝܢ̈ܐ ܥܒܕܝ ܠܗ. ܐܝܢܐ ܠܕܐܝ ܟܠܗ، ܟܠ ܚܕ ܡܢܕܝ ܕܥܒܕܬ ܠܗ ܝܠܗ ܨܦܝܝ. ܡܢ ܩܡ ܒܬܪ ܟܡܐ ܫܢ̈ܐ ܐܬܝ ܠܗ ܝܕܥܬ ܐܕܝܘܡ ܝܘܚ 2014. ܒܬ ܐܡܪܝ ܠܘܟ ܐܝܬ ܗܘܐ ܠܘܟ ܚܡܫܐ ܓܘ ܦܪܠܡܢ ܕܥܝܪܩ. ܠܒܝܬ ܢܗܪܝܢ. ܐܝܢܐ ܒܬܪ ܟܡܐ ܫܢ̈ܐ ܒܠܟܐ ܗܠ ܐܦ ܐܢܝ ܒܬ ܦܠܛܝ ܘܠܐ ܗܘܐ ܠܢ ܩܠܐ، ܒܠܟܐ ܦܐܫ ܠܢ ܚܕ ܝܢ ܬܪܝ. ܐܝܢܐ ܓܘ ܕܐܗܐ ܫܢܬܐ ܐܝܬ ܗܘܐ ܠܢ، ܝܥܢܝ ܡܥܢܝܐ ܐܝܬ ܗܘܐ ܠܗ ܚܩܘܬܐ، ܐܝܬ ܗܘܐ ܐܢܫ̈ܐ ܬܡܐ. ܐܝܐ ܒܐܡܪܐ ܐܚܢܝ ܩܕܡܝܬܐ ܒܥܝܚ ܫܡܢ ܦܐܫ ܬܡܐ، ܘܒܬܪ ܗܕܟ ܒܬ ܐܬܝ ܡܢܕܝܢ̈ܐ ܐܚܪ̈ܢܐ، ܗܠܐ ܙܚܡܬ ܝܠܗ. ܐܝܓܗ ܕܝܠܗ ܗܘܝܐ ܚܕ ܡܢܕܝ ܙܚܡܬ، ܐܢܐ ܗܕܝܐ ܕܝܬ ܩܪܩܘܙܐ ܚܕ، ܕܐܟܝ ܕܐܡܪܚ، ܚܕ ܬܒܠܝܛܐ ܩܐ ܐܟܠܬܐ ܩܐ ܡܢܕܝ، ܘܡܝܘܬ ܡܐܢ̈ܐ، ܡܝܘܬ ܟܠ ܚܕ ܡܢܕܝ. ܒܬܪ ܗܕܟ ܒܬ ܫܩܠܬ ܠܗ، ܡܘ ܒܬ ܫܩܠܬ؟ ܐܝܓܗ ܕܐܬܬ ܩܪܩܘܙܐ، ܠܐ ܫܩܠܬ ܐܝ ܟܡܟܐ ܙܥܘܪܬܐ، ܒܬ ܫܩܠܬ ܗܘ ܡܐܢܐ ܓܘܪܐ ܘܐܢܐ، ܐܝܓܗ ܗܠܐ ܓܘ ܐܬܪܢ ܗܕܟܐ ܝܠܗ، ܗܠܐ ܐܢ ܓܘܪܐ ܠܐ ܝܠܗ ܫܩܝܠܐ ܗܕܐ ܬܓܒܘܪܐ ܝܠܗ، ܗܠܐ ܢܦܝܠܐ ܝܠܗ ܒܛܘܠ ܥܒܕܐ ܝܠܗ ܐܢ ܕܝܗ. ܐܚܢܝ ܗܠܐ ܐܢ ܙܥܘܪܐ، ܗܠ ܒܬ ܐܬܐ ܓܪܢ، ܒܣ ܠܕܐܝܐ ܟܠܗ ܐܚܢܝ ܐܡܪܚ، ܓܪܓ ܗܘܐ ܠܢ ܐܩܠܐ ܬܡܐ. ܓܪܓ ܐܣܪܚ ܡܠܬܢ ܒܐܪܥܐ، ܐܗܐ ܝܠܗ، ܘܒܬܪ ܗܕܟ ܐܝܬܠܢ ܙܕܩ̈ܐ، ܐܝܬܠܢ ܗܩܘܝܬ̈ܐ، ܗܩܘܝܬ̈ܢ ܠܐ ܐܬܝ ܓܘ ܗܘܐ، ܓܪܓ ܗܘܬ ܠܐܪܥܐ. ܗܡܙܡܬܐ ܐܢܐ ܟܣܠܝ ܒܫܘܪܝ ܢܕܝ، ܐܢܐ ܐܬܘܪܝܐ، ܐܢܐ ܐܫܘܪܝܐ، ܐܝܢܐ ܐܝܬܠܘܟ ܗܝ ܥܕܢܐ، ܐܝܬܠܘܟ ܘܠܝܬܐ ܠܐ ܒܩܕܠܘܟ، ܐܙܠܬ ܕܪܬ ܩܠܘܟ، ܘܒܬܪ ܗܕܟ ܗܡܙܡܬ. ܐܢ ܠܐ ܕܪܝ ܠܘܟ ܩܠܐ ܠܝܬܠܘܟ ܚܩܘܬܐ ܒܗܡܙܡܬ. ܐܢܐ ܩܠܝ ܝܢ. ܓܪܓ ܥܒܕܬ ܠܗ ܘܠܝܬܘܟ ܒܬܪ ܗܕܟ ܗܡܙܡܬ. ܐܢ ܘܠܝܬܘܟ ܠܝܬ ܝܠܗ، ܠܘܟ ܠܝܬ ܡܨܝܐ ܥܒܕܬ ܠܗ، ܡܢ ܫܢܬܘܟ ܠܝܬ ܒܩܝܡܐ ܕܪܝܐ ܩܠܘܟ، ܘܒܬܪ ܗܕܟ ܒܬ ܗܡܙܡܬ، ܐܗܐ فايدة ܠܝܬ ܠܗ. ܟܠ ܚܕ ܕܝܠܗ ܒܐܡܪܐ ܒܬܪ ܗܕܟ ܛܠܒ ܡܛܠܒܐ ܕܝܗ، ܐܡܪܐ ܝܠܗ ܡܘ ܠܐ ܥܒܝܕܐ ܩܐ ܐܬܝ ܘܐܚܢܝ ܡܘ ܥܒܝܕܐ. ܓܪܓ ܒܩܪܚ ܓܢ ܐܚܢܝ ܡܘ ܝܗܒܐ ܩܐ ܐܘܡܬܐ. ܡܝܩܪܬܐ ܚܘܐ، ܐܚܬܘܟܘܢ ܪܒܐ ܨܦܝܝ ܗܡܙܡܢ̈ܐ، ܪܒܐ ܨܦܝܝ ܣܘܕܢ̈ܐ ܗܡܙܡܢ̈ܐ ܗܘܡܙܡ ܠܘܟܘܢ، ܐܝܢܐ ܐܚܢܢ ܠܝܬ ܗܘܐ ܠܢ ܦܪܣܐ ܩܕ ܒܩܪܚ ܐܚܬܘܟܘܢ ܡܐܝܟܐ ܐܬܐ ܠܘܟܘܢ. ܕܐܟܝ ܕܗܘܐ ܠܗ ܩܕ ܐܕܝܐ ܐܚܬܘܟܘܢ ܒܚܝܐ ܝܬܘܢ ܓܘ ܐܬܪܐ ܕܗܘܠܢܕ؟ ܐܚܪܢܐ، ܐܢ ܐܬܚ ܡܢ ܓܪܕܐ ܗܩܝܢܘܟܘܢ، ܐܚܪܢܐ ܐܚܬܝ ܠܗ ܗܩܝ ܣܒܝ ܐܡܝܪܐ ܝܠܗ ܩܐ ܕܝܝ ܐܡܪܬ ܠܗ ܩܕ ܦܝܫܐ ܩܐ تاريخ ܕܪܒܐ ܡܢ ܒܢܘܢ̈ܐ ܒܠܟܐ ܠܐ ܝܠܗ ܒܝܕܥܝܐ. ܐܚܬܝ ܠܗ ܗܩܝ ܣܒܘܢܝ ܒܒܐ ܕܝܡܝ ܝܠܗ ܐܘܪܗܐ ܝܘܣܦ، ܐܡܝܪܐ ܝܠܗ ܩܐ ܕܝܝ ܩܕ ܗܘܝܐ ܩܐܠܟܝ ܡܟܬܘܒܬܘܢ ܚܕܟܡܐ ܡܢܕܝܢ̈ܐ ܓܘ دفتر ܕܝܝ ܩܕ ܠܐ ܡܢܫܝܢ. ܗܢ ܕܪܒܐ ܐܡܝܪܐ ܩܕ ܐܚܢܝ ܒܚܫܐ ܩܕ ܗܢ ܐܢܝ ܗܘܝ ܦܝܫܐ ܩܐ ܕܟܪܐ ܘܩܐ ܒܢܝ̈ ܐܘܡܬܢ، ܒܠܟܐ ܪܒܐ ܡܢܗ ܡܢ ܚܕ ܕܘܟܐ ܐܚܪܬܐ ܝܠܗ ܒܚܫܐ، ܡܐ ܐܚܪܢܐ ܠܐ ܝܠܗ ܒܝܕܥܝܐ ܗܕܝܐ ܓܢܗ. ܒܣ ܐܡܝܪܐ ܩܐ ܕܝܝ ܐܚܢܝ أصلاً ܝܠܗ ܒܢܝ̈ ܪܘܡܬܐ. ܒܣ ܐܝ ܥܕܢܐ ܕܝܠܗ ܒܐܬܝܐ ܝܠܗ ܒܩܕ ܝܬܒܝ ܓܘ ܐܫܝܬܐ، ܒܐܬܝܐ ܝܘܚ ܓܘ ܐܫܝܬܐ. ܒܗܘܝܐ ܝܘܚ ܐܫܬܢܝ̈ܐ، ܝܥܢܝ أصلاً ܐܘܦ ܐܚܢܝ ܠܐ ܝܠܗ ܐܫܬܢܝ̈ܐ، ܒܣ ܝܘܚ ܒܢܝ̈ ܪܘܡܬܐ. ܒܐܬܝܐ ܝܘܚ ܬܡܐ ܝܗܘܐ ܐܪܒܥܐ ܐܚܘܢܘ̈ܬܐ. ܐܢܝ ܐܪܒܥܐ ܐܚܘܢܘ̈ܬܐ ܐܘܦ ܠܐ ܝܠܗ ܡܬܘܒܐ ܕܒܐܬܝܐ ܝܘܚ ܠܚܕ، ܚܕ ܡܢ ܐܚܢܝ ܐܝܟ ܕܝܕܥܚ ܓܘ ܐܫܝܬܐ ܐܝܬ ܗܘܐ ܫܒܥܐ ܐܘܓܚ̈ܐ. ܐܝܬܠܢ ܓܘ ܐܫܝܬܐ ܐܢܫ̈ܐ ܡܬܐ ܘܒܚܛܦܢܝ̈ܐ ܐܝܟ ܕܐܡܪܚ ܘܟܡܢܝ̈ܐ ܘܒܘܓܫܟܐ. ܐܚܪܢܐ ܐܢܝ ܐܪܒܥܐ ܐܚܘܢܘ̈ܬܐ ܝܗܘܐ ܓܘܪܝܐ ܘܓܘܪܘ ܘܥܘܕܘ ܘܡܬܐ. ܡܬܐ ܒܗܘܝܐ ܝܠܗ ܡܢ ܒܐܘܕܫܟܐ ܡܬܘܝܐ ܝܠܗ، ܗܘܝܐ ܝܠܗ ܡܢܗܢ ܐܝܬܠܢ ܥܘܕܘ ܗܘܝܐ ܝܠܗ ܐܢܝ ܒܡܪܘܬܐ، ܐܘܦ ܐܢܝ ܪܫܬܢܝܐ ܝܠܗ، ܒܣ ܟܠ ܚܕ ܒܚܫܐ ܝܠܗ ܦܠܘܝܐ ܝܠܗ، ܠܐ ܝܠܗ ܒܗܘܝܐ ܓܘ ܚܕ ܐܘܓܚ. ܓܘܪܝܐ ܗܘܝܐ ܝܠܗ ܓܘ ܐܢܝ ܐܢܫ̈ܐ ܡܬܐ. ܘܐܝܬܠܢ ܚܕ ܡܢ ܐܚܘܢܐ ܪܒܝ ܓܘܪܝܐ، ܠܐ ܝܠܗ ܒܐܬܝܐ ܓܘ ܐܫܝܬܐ، ܒܣܩܐ ܒܚܫܐ ܝܠܗ، ܗܘܝܐ ܝܠܗ ܓܘ ܒܪܘܪ. ܐܚܪܢܐ ܗܘ ܒܗܘܝܐ ܝܠܗ ܗܕܝܐ ܒܪܘܪܢܝܐ، ܕܝ ܐܡܪ ܐܢܐ ܠܐ ܝܘܢ ܐܫܬܢܝܐ، ܐܡܪ ܐܚܢܝ ܒܪܘܪܢܝܐ. ܘܐܢܝ ܐܚܢܝ ܝܘܚ ܟܠܢ ܒܢܝ̈ ܪܘܡܬܐ ܠܐ ܝܘܚ ܗܘܐ. ܐܝܐ ܒܐܡܪܐ ܩܐ ܒܢܝ̈ ܐܘܡܬܢ. ܐܘܦ ܕܐ ܐܫܝܬܐ ܠܐ ܝܗܘܐ ܟܠܗ ܐܫܬܢܝܐ ܨܦܝܝ، ܐܝܬ ܗܘܐ ܠܢ ܓܘ ܐܫܝܬܐ ܒܚܒܛܐ ܠܐ ܝܠܗ، ܒܢܝ̈ ܡܬܐ ܝܬܝܒܐ ܝܠܗ، ܒܢܝ̈ ܓܦܐ ܝܬܝܒܐ ܝܠܗ، ܬܡܐ ܒܗܘܝܐ ܝܘܚ ܟܠܢ. ܘܒܚܪܬܐ ܗܠ ܕܗܕܝܐ ܐܝܐ ܫܘܬܦܘܬܐ ܕܝܠܗ ܢܦܠܬܐ ܓܘܢ، ܐܝܐ ܒܐܡܪܐ ܡܪܡܘܠܐ ܡܢ ܓܢ، ܡܣܩܕ ܠܢ ܡܢܗ. ܐܗܐ ܝܠܗ ܕܝܪܝܐ ܘܐܗܐ ܝܠܗ ܒܪܘܪܢܝܐ ܘܐܗܐ ܝܠܗ ܓܠܘܐ. ܐܚܢܝ ܝܘܚ ܟܠܢ ܐܬܘܪ̈ܝܐ، ܝܘܚ ܡܢ ܚܕ ܐܨܠܐ، ܚܕ ܫܪܫܐ، ܚܕ ܐܝܐ. ܐܝܐ ܒܥܝܚ ܠܗ. ܐܗܐ ܡܢܕܝ ܕܝܠܗ ܒܒܪܝܐ ܓܘܢ، ܐܗܐ ܝܠܗ ܡܣܩܕܢܬܐ. ܐܝܢܐ ܐܢܐ ܝܘܢ ܡܢ ܕܐܟܝ ܕܐܡܪܝ ܝܠܗ ܡܢ ܐܫܝܬܐ، ܐܫܝܬܐ ܩܐ ܐܝܟ ܕܝܕܥܚ ܩܕܡܬܐ ܝܗܘܐ ܓܘ ܝܠܗ ܬܝܪܐ ܝܠܗ ܓܘ ܬܘܪܟܝܐ. ܗܝܓܗ ܝܗܘܐ ܟܠܗ ܒܝܬ ܢܗܪܝܢ. ܡܢ ܬܝܡܢܐ ܕܬܘܪܟܝܐ ܕܐܬܬ ܥܝܪܩ ܟܠܗ، ܠܗܠ ܣܘܪܝܐ، ܗܠ ܐܝܐ ܟܠܗ ܝܗܘܐ ܒܝܬ ܢܗܪܝܢ ܝܗܘܐ. ܐܝܢܐ ܒܚܪܬܐ ܕܝܠܗ ܒܐܬܝܐ ܣܝܟܣ ܒܝܟܘ ܘܐܢܐ ܦܠܘܝܐ ܝܠܗ ܐܘܪܡܝ ܟܠܗ ܕܐܟܝ ܕܐܡܪܚ ܟܠܗ ܝܗܘܐ ܚܕ ܝܗܘܐ. ܐܝܢܐ ܐܕܝܘܡ ܗܘܝܚ ܒܕܩܐ ܕܩܘܛܢ ܝܠܗ ܒܗܘܝܐ ܝܠܗ. ܐܝܢܐ ܐܢܐ ܕܝܐ، ܐܢ ܐܡܪܬ ܐܡܪܝ ܩܐܠܝ ܐܫܬܢܝܬܐ، ܐܝܢܐ ܐܢܐ ܐܨܠܝ ܝܠܗ ܒܢܝ̈ ܪܘܡܬܐ. ܡܝܩܪܬܐ ܚܘܐ، ܐܚܬܘܢ ܐܡܝܪܘܟܘܢ ܕܐܗܐ ܡܬܐ ܘܕܗܝ ܡܬܐ ܒܢܝ̈ ܪܘܡܬܐ. ܐܡܝܪܘܟܘܢ ܐܚܢܢ ܒܣ ܬܢܚ ܡܢ ܕܡ ܡܬܐ ܝܘܚ، ܕܡ ܫܘܛܐ ܝܘܚ. ܐܚܢܢ ܗܘ ܡܢܕܝ ܕܐܝܟ ܕܐܢܐ ܒܫܡܥܐ ܝܘܢ، ܐܚܬܘܢ ܒܫܡܥܐ ܝܬܘܢ ܟܠ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܗܡܙܘܡܐ ܝܢܐ ܓܘ ܕܘܢܝܐ، ܒܘܫ ܙܘܕܐ ܕܝܗ ܓܘ ܐܬܪ̈ܘܬܐ ܒܘܫ ܙܘܕܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܝܘܪܘܦ، ܐܬܪ̈ܘܬܐ ܡܥܪܒܝ̈ܐ ܐܗܐ ܝܠܗ. ܩܕ ܓܢܝܗܝ ܦܪܫܐ ܝܢܐ ܐܝܟ ܬܢܐ ܕܚܕ ܡܢܝܗܝ ܒܪܘܪܢܝܐ ܝܠܗ، ܐܢܐ ܕܒܪܘܪ ܝܘܢ. ܒܪܘܪ ܫܡܐ ܕܡܬܐ ܝܠܗ. ܣܠܡܣ ܫܡܐ ܕܡܬܐ ܝܠܗ. ܐܚܢܢ ܕܐܝܟܐ ܝܬܘܢ؟ ܐܠܩܘܫ ܡܬܐ ܝܠܗ، ܐܠܩܘܫܢܝܐ، ܝܥܢܝ ܠܐ ܝܠܗ ܡܥܢܝܘܗ ܩܕ ܐܘܐ ܚܕ ܐܘܡܬܐ ܐܚܪܬܐ ܝܠܗ. ܐܚܢܢ ܟܠܢ ܡܢ ܚܕ ܐܘܡܬܐ ܝܘܚ. ܚܕ ܫܪܫܐ ܝܠܗ، ܟܠܢ ܡܥܘܕܠܐ ܝܘܚ. ܐܚܟܝ ܒܥܠܬܐ ܕܦܫܡܬܐ ܐܕܝܘܡ ܚܕ ܫܘܗܪܐ ܥܒܝܪܐ ܝܠܗ ܓܘܢ ܩܕ ܐܚܢܢ ܓܢܢ ܒܝܕܥܝܐ ܝܘܚ ܒܕܐܢ ܡܬܘ̈ܬܐ ܕܗܘܝܐ ܝܘܚ ܓܘܝܗܝ. ܐܚܢܢ ܐܘܡܬܐ ܝܘܚ، ܐܢܝ ܡܬܘ̈ܬܐ ܥܠܠ ܐܘܝܕܠܐ، ܕܦܢܐ ܕܐܘܝܕܠܐ ܓܡܝܥ ܠܗܘܢ ܗܘܝܐ ܝܘܚ ܐܚܢܢ ܐܘܡܬܐ. ܐܕܝܐ ܐܘܡܬܐ ܡܘܬܒܐ ܝܘܚ ܠܚܕ ܓܒܐ، ܟܠܢ ܡܬܘ̈ܬܐ ܦܪܫܐ ܝܘܚ ܡܐܘܝܕܠܐ، ܐܡܪܐ ܝܘܚ ܐܚܢܢ ܕܐܗܐ ܕܘܟܬܐ ܝܘܚ، ܒܣ ܐܘܡܬܢ ܐܝܟܐ ܚܫ ܠܗ؟ ܐܚܪܢܐ ܐܝܐ ܝܠܗ ܒܛܠܐ، ܐܝܐ ܝܠܗ ܐܚܢܝ ܡܛܠܒܢ، ܐܗܐ ܝܠܗ ܒܥܘܬܢ ܩܕ ܟܝܕܥܝܐ ܡܢܘܟܘܢ ܒܛܠܒܚ ܡܢ ܟܠܗ ܩܕ ܗܘܝܬܘܢ ܒܝܕܥܐ ܠܕܐܗܐ ܡܢܕܝ ܦܠܚܝܬܘܢ. ܕܐܟܝ ܓܡܥܚ ܠܗ ܒܢܝ̈ ܐܘܡܬܢ، ܕܐܟܝ ܐܡܪܚ ܠܗ إنه ܐܚܢܝ ܝܘܚ ܚܕ. ܐܡܝܪܬܘܢ ܐܢܐ ܟܡܐ ܓܗ̈ܐ ܐܢ ܝܬܘܢ ܒܪܚܫܐ ܠܕܗܘ ܥܘܡܪܐ، ܐܢ ܩܫܐ ܐܡܪܐ ܩܐܠܘܟܘܢ ܠܕܐܗܐ ܥܘܡܪܐ ܐܚܪܢܐ ܠܐ ܐܙܠܝܬܘܢ، ܠܐ ܥܘܡܪܐ ܕܝܝ ܐܢܐ ܕܘܙ، ܝܕܥܝܬܘܢ ܐܗܐ ܐܢܫܐ ܒܕܪܝܐ ܦܘܠܚܐ ܝܠܗ. ܐܢ ܓܘ ܓܒܐ ܒܚܙܝܬܘܢ ܠܟܠ ܓܒܐ ܕܝܬ ܒܪܚܫܐ، ܗܘ ܕܓܒܐ ܐܡܪܐ ܝܠܗ ܐܢܐ ܓܒܝ ܕܘܙ ܝܠܗ، ܐܚܪܢܐ ܟܠܗ ܠܐ ܝܠܗ، ܐܗܐ ܠܒܢܐ ܘܐܗܐ ܠܒܢܐ ܠܐ. ܟܠ ܕܒܕܪܐ ܦܘܠܚܐ ܐܕܝܬܘܢ ܠܐ ܝܠܗ ܦܠܚܐ ܩܐ ܐܘܡܬܐ، ܩܐ ܝܘܬܪܢܐ ܕܓܢܗ ܝܠܗ. ܠܟܠ ܕܘܟܐ ܕܒܐܙܠ ܐܢ ܫܘܬܦܘܬܐ ܠܐ ܐܗܐ ܒܬ ܐܬܐ ܠܐ ܒܬ ܐܬܐ، ܐܚܢܝ ܝܘܚ ܟܠܢ ܒܢܝ̈ ܚܕ ܐܘܡܬܐ، ܐܝܬܢ ܚܕ ܬܝܒܐ ܝܠܗ. ܚܕ ܓܗܐ ܡܬܘܢܝܐ ܝܠܗ ܩܐܠܢ دكتور وليام ܦܝܪܘܢ ܡܢ ܐܠܩܘܫ ܝܠܗ، ܓܘ ܐܝܪܢ ܝܠܗ. ܕܐܟܝ ܝܠܗ ܡܢ ܐܠܩܘܫ ܚܝܫܐ ܩܐ ܐܝܪܢ؟ ܕܐܟܝ ܝܠܗ ܬܝܒܐ ܓܘ ܛܝܪܐ، ܓܘ ܗܟܪܝ ܐܬܝܐ ܝܠܗ ܠܐܠܩܘܫ، ܐܬܝܐ ܝܠܗ ܨܠܐ ܠܗ ܠܬܠܟܐܦܐ، ܨܠܐ ܠܗ ܠܒܛܢܝܐ ܬܝܒܐ ܝܠܗ؟ ܐܗܐ ܓܪܓ ܬܚܡܢܚ ܠܗ. ܗܝ ܐܚܢܢ ܪܒܐ ܦܪ̈ܨܘܦܐ ܐܝܬܠܢ، ܪܒܐ ܐܘܓܓ̈ܐ ܬܢܚ ܟܠܦܬ ܐܝܬܠܢ ܓܘ ܐܝܪܢ، ܓܘ ܡܬܘ̈ܬܐ، ܩܕ ܐܨܠܝܗܝ ܘܟܘܟܝܗܝ ܘܥܩܪܝܗܝ ܡܢ ܐܠܩܘܫ ܝܢܐ ܐܬܝܐ، ܡܢ ܒܪܒܪ، ܡܢ ܕܘܟܢ̈ܐ ܐܚܪ̈ܢܐ. ܐܗܐ ܠܐ ܝܠܗ ܣܒܒ ܩܕ ܐܚܢܢ ܗܘܚ ܐܚܟܝ ܓܢܢ ܐܣܝܪ̈ܐ ܒܕܗܝ ܕܘܟܬܐ. ܕܘܙ ܝܠܗ ܐܚܢܢ ܒܒܢ ܝܡܢ ܬܡܐ ܗܘܝܢ، ܐܝܬܠܢ ܐܝܩܪܐ ܩܬܢ. ܐܝܬܠܢ ܐܢܐ ܟܠ ܚܕ ܡܢܕܝ، ܐܢܐ ܠܕܐܗܐ ܟܠܗ ܠܐ ܓܡܥܝ ܠܢ، ܠܐ ܒܪܒܙܐ ܠܢ ܐܝ ܡܕܝܢܬܐ، ܩܐ ܗܘܝܐ ܩܐ ܝܘܬܪܢܐ، ܠܐ ܗܘܝܐ ܩܐ ܦܘܠܓܐ ܕܢܦܠܚ ܓܘܗ. ܐܝܐ ܠܐ ܒܥܝܚ ܠܗ. ܕܘܙ، ܡܝܩܪܐ ܫܠܝܡܘܢ، ܐܚܬܘܢ ܬܚܡܢܬܘܟܘܢ ܡܘܕܝ ܝܠܗ؟ ܐܡܢ ܐܢܐ ܐܗܐ ܡܢܕܝ ܪܒܐ ܬܚܡܢܢ ܒܕܝܗ، ܐܢܐ ܚܫܒܢ ܐܘ ܡܠܬ ܠܐ ܗܘܝ ܠܗ ܐܚܪܝܐ، ܝܘ ܛܠܝܩܬܐ، ܐܝܬ ܐܕܝܐ ܐܚܢܢ ܛܠܝܩܐ ܝܘܚ، ܐܠܐ ܐܕܝܐ ܒܝܕܥܝܐ ܝܘܚ، ܠܐ ܒܝܕܥܝܐ ܝܘܚ ܓܢܢ ܩܕ ܐܚܢܢ ܝܘܚ ܗܘܝܐ ܐܬܘܪ̈ܝܐ، ܐܢܐ ܗܝ ܕܘܟܬܐ ܕܝܘܢ ܗܘܝܐ، ܗܝ ܡܕܝܢܬܐ ܕܝܘܢ ܗܘܝܐ ܓܘܗ، ܐܝ ܠܐ ܝܠܗ ܚܕ ܣܬܡܦܐ ܡܘܬܒܐ ܥܠ ܫܡܝ، ܐܢܐ ܫܡܝ ܝܠܗ ܫܠܝܡܘܢ ܟܪܟܘܟܢܝܐ، ܕܝܘܢ ܗܘܝܐ ܓܘ ܟܪܟܘܟ، ܕܝܘܢ ܗܘܝܐ ܓܘ ܒܓܕܕ. ܐܢܐ ܝܘܢ ܐܬܘܪܝܐ ܘܡܢ ܗܘܝܐ ܡܢ ܝܡܝ. ܐܝܟܐ ܕܗܘܢ ܓܘ ܟܠ ܩܘܢܓܝܬܐ ܕܕܘܢܝܐ ܕܝܘܢ ܗܘܝܐ ܡܢ ܝܡܝ، ܐܢܐ ܗܘ ܝܠܗ ܕܘܟܬܐ ܕܡܘܠܕܐ ܕܝܝ، ܐܝܢܐ ܠܐ ܝܠܗ ܫܡܐ ܕܝܝ، ܠܐ ܝܠܗ ܚܕ ܫܡܐ ܩܕ ܐܢܐ ܡܦܠܚܢܗ. ܐܢܐ ܒܚܫܒܢ ܩܕ ܝܠܗ ܪܒܐ ܪܒܐ ܚܕ ܙܒܢܘܬܐ ܡܢܢ ܐܝܕܢ ܕܝܘܚ ܐܢܐ ܡܢܕܝܢ̈ܐ ܒܬܟܪܐ، ܐܝܢܐ ܡܢ ܫܘܝܐ ܐܚܢܢ ܓܢܢ ܡܢܝ ܝܘܚ. ܣܒܒ ܐܕܝܐ ܒܕܐܢܐ ܡܢܕܝܢ̈ܐ ܐܚܢܢ ܫܠܦܚ ܐܘܕܠܐ، ܗܘܐ ܠܚ ܡܐ ܩܛܥ̈ܐ، ܐܘܐ ܐܠܩܘܫܢܝܐ، ܐܘܐ ܒܪܘܪܢܝܐ، ܐܠܡ ܕܡܝܐ، ܐܚܢܢ ܝܘܚ ܐܬܘܪ̈ܝܐ، ܒܪܘܢܐ ܕܚܕ ܝܡܐ، ܟܠܢ ܟܪܚ ܚܕ ܩܘܒܠܐ ܐܝ ܪܫܡܚ ܨܠܝܒܐ. ܐܢܐ ܫܡܢ̈ܐ ܡܝ ܡܘܝܐ ܠܗ ܐܠܢ ܐܢܐ ܠܐ ܝܘܢ ܒܝܕܥܝܐ. ܐܝܢܐ ܒܚܫܒܢ ܩܕ ܐܕܝܐ ܪܫܠܢ ܘܒܝܕܥܝܐ ܝܘܚ ܩܕ ܟܐ ܪܒܐ ܓܠܛܐ ܥܒܝܕܐ ܝܘܚ، ܒܠܟܐ ܠܐ ܝܘܚ ܐܚܢܢ ܥܒܝܕܐ، ܣܒܘܢܘ̈ܬܢ ܥܒܝܕܐ ܝܢܐ، ܝܢ ܒܒܢܘ̈ܬܢ ܥܒܝܕܐ ܝܠܗ، ܐܝܢܐ ܐܚܢܢ ܓܪܓ ܚܕ ܕܪܣ ܝܠܦܚ. ܘܐܢܐ ܛܠܒܢ ܡܢ ܐܠܗܐ ܚܕ ܝܘܡܐ ܗܘܝ ܠܢ ܚܕ، ܐܘܦ ܐܚܢܢ ܐܝܟ ܚܕ ܡܠܬ ܗܘܝ ܠܢ ܚܕ ܪܫܐ، ܗܘ ܪܫܐ ܗܡܙܡ ܒܫܡܐ ܕܝܢ، ܠܐ ܐܢܐ ܗܘ ܡܢܕܝ ܕܒܥܝܢ ܒܟܝܦܝ ܐܡܪܢܗ، ܘܡܝܩܪܬܐ ܚܘܐ ܐܡܪ ܒܟܝܦܗ، ܘܡܝܩܪܐ ܘܠܘܕܝܐ ܐܡܪ ܒܟܝܦܗ، ܗܘ ܪܫܐ ܗܘ ܡܢܕܝ ܕܐܡܪ، ܐܚܢܢ ܓܪܓ ܗܘܚ ܡܫܡܘܥܢ̈ܐ ܐܠܗ. ܐܢܐ ܒܚܫܒܢ ܗܝ ܥܕܢܐ ܡܠܬܢ ܡܢܬܝܐ، ܘܗܝ ܥܕܢܐ ܒܬ ܗܘܝ ܠܢ ܐܘܦ ܐܚܢܢ ܚܕ ܪܝܙܐ، ܐܝܟ ܕܘܢܝܐ ܟܠܗ ܕܐܝܬ ܠܗ ܚܕ ܪܝܙܐ. ܐܡܪܝܟܝܐ ܝܠܗ ܐܡܪܝܟܝܐ، ܐܢ ܝܠܗ ܟܘܡܐ، ܐܢ ܝܠܗ ܚܘܪܐ، ܐܢ ܝܠܗ ܙܪܕܐ، ܝܠܗ ܐܡܪܝܟܝܐ. ܐܚܢܢ ܠܐ، ܐܚܢܢ ܐܗܐ ܡܢܕܝ ܓܘܢ ܠܝܬܢ. ܒܘܬ ܕܐܗܐ ܚܙܝܡܘܢ ܐܗܐ ܟܠܗ ܐܢܐ problem ܕܝܢܐ ܗܘܝܐ ܓܘ Middle East، ܐܘܐ ܫܝܥܝ ܘܐܘܐ ܣܘܢܝ ܘܐܘܐ ܠܐ ܝܕܥܢ ܡܘܕܝ، ܩܡܘܕܝ؟ ܣܒܒ ܐܗܐ ܝܠܗ ܙܒܘܢ. ܥܕܢܐ ܕܚܕ ܡܠܬ ܝܠܗ ܙܒܘܢ، ܕܫܡܢ ܡܨܝܐ ܝܠܗ ܡܛܐ ܐܠܗ ܘܦܪܦܣ ܠܗ ܒܕܐܗܐ ܐܘܪܚܐ. ܘܐܚܢܢ ܕܫܡܢ ܗܡܫܐ ܗܘܝܐ ܒܬܪܢ، ܘܒܝܗ ܝܠܗ ܛܡܪܢ، ܘܒܝܗ ܝܠܗ ܓܘܪܒܢ ܝܢܐ، ܡܐܐ ܫܢ̈ܐ ܓܘܪܒܐ ܝܢܐ ܛܡܪܝ ܠܗ ܪܫܢ. ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܣܒܢܘ̈ܬܢ ܘܒܒܢ ܘܐܚܪ̈ܢܐ ܐܚܪ̈ܢܐ ܗܘܝܐ ܝܢܐ ܣܒܒ ܩܕ ܐܗܐ ܠܫܢܐ ܠܐ ܝܘܚ ܡܢܫܘܝܐ. ܫܩܠܚ ܐܝܩܪܐ ܒܓܢܢ ܘܝܘܚ ܚܕܟܡܐ ܐܢܫ̈ܐ ܪܒܐ ܡܘܪܕܢܐ، ܘܐܢܐ ܒܚܫܒܢ ܩܕ ܡܪܕܘܬܐ ܐܢ ܝܠܗ ܦܠܛܐ، ܝܠܗ ܦܠܛܐ ܡܢ ܓܘ ܐܬܪ̈ܘܬܐ ܕܝܢ ܐܬܘܪ̈ܝܐ، ܒܘܬ ܕܐܝܢ ܗܡܫܐ ܐܝܬܠܢ ܫܘܗܪܐ ܒܓܢܢ، ܘܐܢܐ ܒܚܫܒܢ ܩܕ ܐܢܐ ܡܢܕܝܢ̈ܐ ܩܬܢ ܠܐ، ܐܗܐ ܟܐܦܐ ܕܝܢ ܕܝܘܚ ܒܢܝܐ ܐܠܗ ܓܢܢ، ܐܢܐ ܠܐ ܝܘܢ ܒܚܫܒܐ ܐܢܐ ܒܘܪ̈ܢܐ ܡܨܝ ܩܝܬܝ ܒܝܢ ܘܡܨܝ ܡܓܘܓܝ ܠܢ. ܐܢܐ ܐܝ ܝܠܗ خيال ܕܝܝ، ܬܠܡ ܕܐܢ ܐܢܫ̈ܐ ܐܚܪ̈ܢܐ خيال ܐܝܬܠܗܘܢ، ܬܘܝܐ ܚܕ ܦܨܠܐ ܐܚܪܬܐ. ܟܠ ܥܕܢܐ ܗܡܙܡܚ ܘܕܫܡܢܢ ܝܢ ܒܐܡܪܚ ܕܐܝܬܠܢ ܕܫܡܢ̈ܐ، ܒܣ ܐܚܢܝ ܓܢܢ ܒܣ ܓܪܘܣ، ܡܢܕܝ ܕܠܐ ܡܨܚ ܥܒܕܚ ܠܗ ܕܪܚ ܠܗ ܠܚܕ ܐܚܪܢܐ. ܐܢܐ ܚܕ ܓܗܐ ܣܩܕܢ ܡܢ ܕܐܢܝ ܚܒܪ̈ܢܐ. ܠܝܬ ܕܫܡܢ ܕܫܡܢ، ܐܝܢܐ ܐܢܐ ܠܐ ܝܘܢ ܒܝܕܥܝܐ ܒܓܚܟܝ ܒܝܗ، ܒܛܠܝ ܒܝܗ، ܒܥܝܢ ܐܢܐ ܗܘܢܝܢܝ ܠܐ ܒܨܘܪܐ، ܐܢ ܐܝܬܠܢ ܐܢܫܐ ܛܘܠܐ ܝܠܗ ܩܐ ܝܘܬܪܢܐ ܕܓܢܗ ܕܝܗ. ܐܢܐ ܝܕܥܢ ܐܢ ܐܝܬܠܢ ܐܢܫܐ ܕܝܠܗ ܒܥܝܐ ܦܠܚ، ܦܠܚ ܒܬ ܙܒܢ ܠܗ ܓܢܗ ܩܐ ܚܛܪ ܐܘܡܬܐ ܕܝܗ. ܐܝܢܐ ܠܐ ܙܒܢ ܐܘܡܬܐ ܕܝܗ ܩܐ ܚܛܪ ܝܘܬܪܢܐ ܕܓܢܗ. ܐܗܐ ܡܢܕܝ ܓܪܓ ܦܪܡܝܚ ܠܗ، ܐܗܐ ܡܢܕܝ ܓܪܓ ܝܕܥܚ ܕܐܟܝ ܝܠܗ ܘܕܐܟܝ ܦܠܚܚ، ܕܐܟܝ ܡܕܥܚ ܐܚܪ̈ܢܐ ܘܕܐܟܝ ܒܬ ܦܪܣܚ ܗܘ ܕܝܠܗ ܒܦܠܚܐ ܕܘܙ ܩܐܠܢ ܘܕܝܠܗ ܡܝܘܝܐ ܝܘܬܪܢܐ ܩܐ ܒܢܝ̈ ܐܘܡܬܐ ܘܕܝܠܗ ܒܝܘܬܪܢܐ ܩܐ ܓܢܗ ܕܝܗ، ܐܗܐ ܓܪܓ ܝܕܥܚ ܠܗ. ܐܝܢܐ ܡܢ ܗܘܚ ܗܪ ܬܝܒ̈ܐ ܒܫܟܝܐ ܘܒܗܡܙܘܡܐ ܘܐܡܪܚ ܐܗܐ ܠܐ، ܠܝܬܠܗ ܦܝܕܐ. ܓܪܓ ܗܘܚ ܙܘܕܐ ܬܚܡܢܬܢ ܗܘܝܐ ܒܘܫ ܥܠܝܬܐ، ܘܠܐ ܒܣ ܐܡܪܚ ܐܚܢܝ ܗܘܝܚ ܘܐܚܢܝ ܚܘܬ ܚܠܝܦܐ، ܐܕܝܘܡ ܐܚܢܝ ܡܘ ܝܘܚ؟ ܐܕܝܘܡ ܡܘ ܡܨܚ ܥܒܕܚ؟ ܩܕܡܬܐ ܝܗܘܐ ܝܘܡܐ ܒܚܫܒܢ ܕܝܗ ܒܢܚܦܝ ܒܝܢ ܕܐܡܪܝ ܐܢܝ ܒܢܘܢ̈ܢ ܝܠܗ؟ ܐܬܘܪ̈ܝܐ ܐܢ ܓܢܒܪ̈ܐ ܐܢ ܕܝܗܘܐ ܬܡܐ ܕܗܩܚ ܠܗ ܘܕܚܙܚ ܠܗ ܠܕܐܢܝ ܟܐܦܢ̈ܐ ܘܠܕܐ، ܐܢ ܐܕܝܘܡ ܒܚܙܝ ܠܗ ܡܘ ܒܐܡܪܝ ܩܐܠܢ؟ ܐܕܝܘܡ ܒܢܦܠܚ ܐܚܢܝ ܕܝܘܚ ܗܘܝܐ ܒܕܐܗܐ ܦܨܠܐ، ܒܕܐܗܐ ܩܛܥܬܐ، ܒܕܐܗܐ ܢܘ، ܗܠܐ ܩܕ ܩܘܛܚ ܘܗܠܐ ܒܕܪܝܚ ܘܗܠܐ ܒܕܪܝܚ ܠܚܕ ܐܚܪܢܐ، ܠܐ. ܐܕܝܘܡ ܓܘ ܕܐܗܐ ܝܘܬܪܢܐ ܓܘ ܕܡܛܝܚ ܐܘܦ ܐܟܐ ܠܝܘܪܘܦ، ܐܘܦ ܐܟܐ ܠܐ ܝܘܚ ܒܡܨܝܐ ܦܠܚܚ ܡܢ ܚܕܕܐ. ܩܕܡܬܐ ܐܡܪܚ ܗܘܐ ܒܠܐ ܡܫܠܡܢ̈ܐ ܝܢ ܒܥܬܝ̈ܐ ܒܠܐ ܠܐ ܝܠܗ ܒܡܝܨܐ، ܠܐ ܝܘܚ ܒܡܨܝܐ ܚܕ ܣܝܥܬܐ ܥܒܕܚ ܓܘ ܫܘܬܦܘܬܐ ܓܘ ܐܬܪܐ. ܐܕܝܘܡ ܐܟܐ ܐܘܦ ܠܐ ܝܘܚ ܒܡܝܨܐ. ܦܐ ܓܢܗܐ ܕܡܢܝ ܝܠܗ؟ ܠܐ ܝܠܗ ܓܢܗܐ ܕܕܫܡܢ، ܓܢܗܐ ܕܝܢ ܝܠܗ. ܥܕܢܐ ܕܝܕܥܚ ܡܪܢ ܡܘ ܝܠܗ، ܥܕܢܐ ܐܝܬܠܢ ܕܪܡܢܐ ܓܪܓ ܫܩܠܚ ܠܗ، ܓܪܓ ܝܕܥܚ ܫܬܚ ܠܗ. ܐܘܦ ܐܢ ܝܠܗ ܡܪܝܪܐ ܓܪܓ ܡܫܬܚ ܠܗ ܒܝܗ، ܓܪܓ ܗܘܐ ܠܢ ܚܕ ܡܢܕܝ ܨܦܝܝ. ܐܝܢܐ ܐܢ ܝܬܒܚ ܘܒܫܟܚ ܘܐܡܪܚ ܘܠܝܬܢ ܘܐܝܐ ܕܫܡܢܝܘܬܐ ܐܝܬܢ، ܒܬ ܗܘܝ ܐܢܫ̈ܐ ܐܚܪ̈ܢܐ ܒܬ ܡܦܠܚܝ ܠܘܟ، ܒܣ ܐܢܬ ܟܡܐ ܝܘܬ ܗܘܢܢܐ ܩܕ ܠܐ ܡܨܝ ܦܠܚܝ ܐܠܘܟ، ܠܐ ܡܦܠܚܝ ܠܘܟ، ܩܕ ܗܘܐ ܦܘܠܚܢܘܟ ܩܐ ܒܢܝ̈ ܐܘܡܬܘܟ، ܠܐ ܗܘܐ ܦܘܠܚܢܘܟ ܩܐ ܐܢܫ̈ܐ ܐܚܪ̈ܢܐ. ܗܝ ܕܘܙ ܝܠܗ، ܐܢܝ ܕܫܡܢ̈ܐ ܩܕ ܐܡܪܐ ܝܘܚ ܪܒܐ ܐܢܫ̈ܐ ܝܠܝܦ̈ܐ ܕܐܝܬܠܢ، ܣܡܐ ܙܘܕܐ ܕܥܕܢܐ ܐܡܪܐ ܝܘܚ ܕܫܡܢ ܠܐ ܝܠܗ ܒܫܒܩܐ. ܐܢ ܐܚܢܢ ܡܐܟ ܐܬܘܪ̈ܝܐ ܘܐܫܘܪ̈ܝܐ، ܬܝܒܚ ܡܢ ܒܝܬ ܢܗܪܝܢ، ܬܝܒܚ ܡܢ ܐܝܪܢ ܘܐܘܪܡܝ، ܡܢ ܣܘܪܝܐ، ܡܢ ܬܘܪܟܝܐ، ܡܢ ܕܘܟܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܐܚܢܢ ܓܢܢ ܚܕ ܩܐ ܕܗܘ ܐܚܪܢܐ ܠܐ ܝܘܚ ܩܒܘܠܐ. ܐܝܡܢ ܕܐܚܢܢ ܚܕ ܩܐ ܕܗܘ ܐܚܪܢܐ ܠܐ ܩܒܠܚ، ܕܐܟܝ ܟܐ ܡܨܚ ܬܢܚ ܕܫܡܢ ܠܐ ܝܢܐ؟ ܐܚܪ̈ܢܐ ܩܒܠܝ ܠܢ، ܠܐ ܩܒܠܝ ܠܢ. ܐܝܢܐ ܐܝܡܢ ܕܐܚܢܢ ܠܐ ܒܫܡܐ ܕܗܘ ܫܘܛܐ ܩܕ ܗܡܙܘܡܚ ܗܘܐ ܗܠ ܐܕܝܐ، ܒܫܡܐ ܕܡܬܐ، ܒܫܡܐ ܕܗܝ ܕܘܟܬܐ ܕܗܘܝܐ ܝܘܚ ܓܘܗ، ܟܠ ܚܕ ܩܐ ܓܢܢ ܐܝܬܠܢ، ܓܘ ܚܕ ܡܕܝܢܬܐ ܙܥܘܪܬܐ ܐܝܬܢ ܬܠܬܐ ܐܪܒܥܐ ܚܡܫܐ ܫܘܬܦܘܝܬ̈ܐ، ܐܗܐ ܨܦܝܝ ܥܠܬܐ ܕܡܢܬܝܬܐ ܝܠܗ. ܐܝܢܐ ܟܠ ܐܢܝ ܫܘܬܦܘܝܬ̈ܐ ܠܝܬܠܗܘܢ ܐܣܘܪܐ ܡܘܝܕܠܐ. ܐܚܟܝ ܐܡܪܐ ܕܫܡܢ ܠܐ ܝܠܗ ܒܫܒܩܐ، ܐܚܢܢ ܓܢܢ ܩܐ ܓܢܢ ܗܘܝܐ ܝܘܚ ܡܢ ܚܕ ܓܒܐ ܙܐ ܕܫܡܢ. ܐܠܐ ܐܡܪܚ ܐܢܝ ܒܡܚܝܐ ܝܠܗ ܩܐܠܢ، ܐܢܐ ܝܗܒܠܢ ܝܠܗ ܐܘܦ ܐܝܐ ܕܝܠܗ ܝܗܒܠܢ ܗܕܝܐ ܟܘܬܐ ܕܝܘܚ ܒܐܡܪܐ ܩܐ ܡܫܝܚܝ̈ܐ ܩܐ ܐܬܘܪ̈ܝܐ ܕܝܠܗ ܝܗܒܠܗ ܩܐ ܚܡܫܐ ܐܢܫ̈ܐ ܩܕ ܡܣܩܚ ܠܗ. ܝܥܢܝ ܕܠܝܬܠܢ ܐܢܫ̈ܐ ܒܚܫܐ ܒܕܪܝܐ ܩܠܐ ܝܠܗ. ܝܗܒܠܗ ܝܠܗ ܩܐܠܘܟ ܗܕܟܐ، ܐܘܦ ܐܝ ܟܘܬܐ ܠܐ ܝܗܒܝ ܠܗ ܩܐܠܢ، ܐܘܦ ܐܝ ܠܐ ܝܗܒܝ ܠܗ ܩܐܠܢ. ܗܡܢܬ ܐܘܦ ܚܕ ܐܢܫܐ ܠܐ ܡܨܚ ܡܣܩܚ. ܘܒܐܡܪܚ ܐܢܝ ܒܦܠܚܐ ܝܠܗ، ܐܚܢܝ ܒܦܠܚܐ ܕܪܩܘܒܠ ܙܩܪܛܠܐ. ܐܚܢܝ ܩܕ ܦܪܡܝܚ ܐܗܐ ܡܢܕܝ ܩܕ ܝܕܥܚ ܠܗ. ܐܚܪܢܐ ܓܪܓ ܝܕܥܚ ܡܘܕܝ ܝܠܗ، ܐܝܟ ܕܐܡܪܚ، ܦܠܛܐ ܡܘ ܝܠܗ، ܡܘ ܡܨܚ ܥܒܕܚ. ܠܐ ܒܣ ܗܡܙܡܚ ܘܫܟܚ ܘܥܒܕܚ، ܠܐ. ܡܘ ܡܨܚ ܚܕ ܦܣܘܥܬܐ ܚܕܬܐ ܝܬܒܚ ܠܗ ܩܕܡܐ ܡܬܚ ܠܗ ܩܐ ܒܢܝ̈ ܐܘܡܬܢ. ܐܢܐ ܒܚܫܒܬܝ. ܡܝܩܪܐ ܫܠܝܡܘܢ، ܐܢ ܠܝܬܠܘܟ ܚܕܐ ܗܡܙܡܬܐ ܐܙܠܚ ܠܟܪܣܢܕܪ، ܚܙܚ ܡܝܩܪܬܐ ܓܢܐ ܡܘܕܝ ܐܡܪܐ ܝܠܗ، ܐܢ ܗܘܝ ܠܘܟ ܗܡܙܡܝܬ̈ܐ ܐܚܪ̈ܢܐ ܒܚܘܬܡܐ ܒܬ ܥܒܕܚ ܠܗܘܢ. ܡܝܩܪܐ ܫܠܝܡܘܢ، ܐܚܬܘܢ ܐܕܝܐ ܓܘ ܗܡܙܡܬܐ ܕܝܘܟܘܢ ܐܡܝܪܘܟܘܢ ܩܕ ܐܚܢܢ ܐܝܬܠܢ ܪܒܐ ܦܪܝܫܐ ܦܪܝܫܐ ܫܡܢ̈ܐ ܩܕ ܐܠܢ ܡܘܬܒܐ ܝܢܐ، ܘܐܗܐ ܐܘܡܬܐ ܕܝܢ ܝܠܗ ܒܘܪܒܙܬܐ. ܐܢܐ ܐܕܝܐ ܒܥܝܢ ܝܕܥܢ ܡܘܕܝ ܝܠܗ ܬܚܡܢܬܐ ܕܝܘܟܘܢ، ܡܘ ܐܚܢܢ ܟܐ ܡܨܚ ܥܒܕܚ ܩܐ ܚܡܝܬܐ ܕܐܗܐ ܐܘܡܬܐ ܕܝܢ، ܩܐ ܚܡܝܬܐ ܕܚܕ ܫܡܐ، ܩܕ ܗܘܝ ܠܢ ܟܠ ܚܕ، ܗܘܚ ܟܠ ܚܕ، ܗܘܝ ܠܢ ܚܕ ܫܡܐ، ܘܠܐ ܦܪܫܚ ܚܕ ܡܢ ܕܗܘ ܐܚܪܢܐ. ܡܘ ܐܝܬܢ ܐܕܝܐ ܓܘ ܐܝܕܐ ܕܝܢ، ܡܘܕܝ ܚܝܠܐ ܐܚܢܢ ܐܝܬܠܢ ܘܡܘ ܡܨܚ ܥܒܕܚ ܩܕ ܗܘܚ ܚܕܐ ܐܘܡܬܐ. ܐܢܐ ܒܚܫܒܢ ܪܒܐ ܗܣܢܝ ܡܨܢ ܓܘܒܢܟܝ، ܐܝܕܢ ܕܚܝܠܟܝ ܨܦܝܬ ܠܗܘܢ، ܠܒܟܝ ܨܦܝܬ ܠܗ، ܐܢܐ ܒܚܫܒܢ ܩܕ ܪܒܐ ܝܠܗ ܗܣܢܝ ܩܕ ܐܗܐ ܡܢܕܝ ܕܐܝܬܠܢ ܐܕܝܐ ܡܨܚ ܡܢܫܚ ܠܗ. ܟܡܐ ܕܐܝܬܠܝ ܚܘܒܐ ܟܣܠܟܝ، ܚܕ ܐܝܩܪܐ ܐܝܬܠܝ ܩܬܟܝ. ܐܝܕܢ ܕܗܘܝ ܠܝ ܐܝܩܪܐ ܩܐܠܟܝ، ܐܘܦ ܐܢܬ ܕܒܩܬ ܠܝ ܐܝܩܪܐ. ܐܝܢܐ ܐܚܢܢ ܐܕܝܐ، ܐܗܐ ܐܡܝܪܝ ܐܡܝܪܘܟ، ܐܗܐ ܣܢܝܬܐ ܕܝܠܗ ܗܘܝܬܐ ܓܘܢ، ܐܗܐ ܕܪܝܬܐ ܕܒܘܚܬܢ ܚܕ ܒܪ ܕܗܘ ܐܚܪܢܐ، ܐܗܐ ܓܒܐ ܕܪܩܘܒܠ ܕܐܗܐ ܓܒܐ، ܐܗܐ ܥܘܡܪܐ ܕܪܩܘܒܠ ܕܐܗܐ ܥܘܡܪܐ، ܐܚܢܢ ܠܐ ܡܢܬܝܚ، ܠܐ ܡܨܚ، ܗܝܟ ܡܢܕܝ ܡܨܚ ܥܒܕܚ. ܐܚܢܢ ܝܘܚ ܚܕܟܡܐ ܐܢܫ̈ܐ ܕܝܘܚ ܐܗܐ ܕܡܐ ܕܝܠܗ ܒܪ ܕܗܘ ܐܟܐ ܓܘܢ، ܒܥܝܚ ܦܠܚܚ. ܐܝܢܐ ܐܝܬܢ ܪܒܐ ܐܪܩܘܠܝܬ̈ܐ ܩܕܡܝܬܢ ܠܐ ܝܢܐ ܒܫܒܩܐ. ܣܒܒ ܐܝܕܢ ܕܝܘܚ ܒܓܘܓܐ، ܐܝܬܢ ܪܒܐ ܡܢܕܝܢ̈ܐ ܒܟܠܝܐ ܝܢܐ ܩܕܡܝܬܢ. ܐܝܢܐ ܠܝܬܠܢ ܦܪܡܝܬܐ ܕܥܘܕܠܐ. ܐܢܐ ܩܡ ܣܢܢ ܩܬܟܝ، ܐܢܐ ܩܡ ܠܐ ܡܚܒܢ ܠܗܘܢ ܚܝܠܐ ܕܝܟܝ ܘܦܠܚܢ ܚܕܟܡܐ ܒܚܝܠܐ ܕܝܟܝ. ܬܚܡܢܢ ܩܡܘ ܬܚܡܘܢܐ ܕܐܢܐ ܚܝܠܐ. ܐܝܢܐ ܟܡܐ ܕܐܝܬܠܢ ܐܗܐ ܪܩܝ، ܟܡܐ ܕܐܝܬܠܢ ܐܗܐ ܡܢܕܝ ܕܩܕ ܐܚܢܢ ܐܝܬܠܢ ܣܢܝܬܐ ܚܕ ܩܐ ܕܗܘ ܐܚܪܢܐ، ܫܒܛܝ ܘܫܒܛܘܟ، ܐܗܐ ܠܐ ܝܠܗ ܡܠܬ ܕܝܝ ܘܐܗܐ ܠܐ ܝܠܗ ܡܢ ܐܬܪ ܕܝܝ ܘܐܗܐ ܝܠܗ ܟܠܕܢܝܐ ܘܐܗܐ ܝܠܗ ܐܬܘܪܝܐ، ܐܚܢܢ ܠܐ ܡܨܚ ܗܝܟ ܡܢܕܝ ܥܒܕܚ. ܐܝܢܐ ܐܝܟ ܕܐܡܝܪܐ ܠܝ ܩܡ ܥܕܢܐ ܐܡܝܪܝ، ܐܢܐ ܓܘܢܩ̈ܐ ܕܝܢ، ܚܡܬ̈ܐ ܕܝܢ ܕܝܢܐ ܐܕܝܐ ܓܪܘܘܣܐ، ܐܢܐ ܒܚܫܒܢ ܐܢܐ ܝܠܦ ܠܗܘܢ ܚܕ ܕܪܣ ܓܠܛܐ ܕܐܚܢܢ ܥܒܝܕܚ، ܘܝܘܚ ܣܒܒ ܩܕ ܐܗܐ ܡܠܬܢ ܫܠܦܬܐ ܝܠܗ، ܐܢܝ ܒܠܟܐ ܡܨܝ ܥܒܕܝ ܚܕ ܡܢܕܝ ܐܝܟ ܒܪܬܐ ܕܝܟܝ ܕܝܠܗ ܐܕܝܐ ܓܪܘܘܣܐ، ܘܒܪܬܐ ܕܐܚܪܢܐ، ܘܒܪܬܝ ܘܗܘ ܐܚܪܢܐ، ܐܝܕܢ ܕܓܪܘܣܝ ܒܝܕܥܝ ܠܗܘܢ ܓܠܛܐ ܕܝܢ، ܩܕ ܐܢ ܓܠܛܐ ܕܐܚܢܢ ܥܒܝܕܚ ܐܢܝ ܕܠܐ ܥܒܕܝ ܠܗܘܢ. ܘܡܢܕܝ ܕܬܪܝ ܝܠܗ، ܗܝ ܡܠܬ، ܠܐ ܐܡܝܪܐ ܠܝ ܬܪܝ ܚܕ ܓܗܐ ܐܚܪܬܐ ܒܬ ܐܡܪܢ، ܗܝ ܡܠܬ ܠܐ ܗܘܐ ܚܘܒܐ ܓܘܗ، ܚܘܒܐ ܝܠܗ ܡܢ ܐܠܗܐ. ܐܝܕܢ ܕܐܠܗܐ ܒܥܝ ܠܗ ܚܕ ܡܠܬ ܕܕܪܝ ܚܘܒܐ ܓܘܗ. ܐܚܢܢ ܗܠ ܐܕܝܐ ܓܪܘܒܚ، ܗܘܚ ܕܪܩܘܒܠ ܪܒܐ ܥܘܕܠܐ، ܚܙܝ ܫܘܬܦܘܝܬܢ ܟܠܝ ܠܗܘܢ، ܥܘܡܪ̈ܢܢ ܣܦܩ ܠܗܘܢ، ܒܬܘ̈ܬܢ ܣܦܩ ܠܗܘܢ، ܐܬܪܢ ܣܦܩ ܠܗ. ܩܡܘܕܝ؟ ܣܒܒ ܐܝܬܠܢ ܚܕ ܚܝܠ، ܐܢܢܝܘܬܐ، ܐܢܐ ܐܚܟܝ ܩܐ ܓܢܝ ܘܠܝܬ ܠܝ ܫܘܠܐ ܡܢ ܐܚܘܢܝ ܡܘ ܒܬ ܗܘܐ ܒܝܗ. ܐܗܐ ܐܢܢܝܘܬܐ ܩܛܠܬܢ ܝܠܗ، ܘܐܢܐ ܒܚܫܒܢ ܩܕ ܐܕܝܘܡ ܝܘܡܐ ܦܪܝܐ ܝܘܚ ܐܚܢܢ ܐܗܐ ܡܢܕܝ، ܘܒܛܠܒܢ ܡܢ ܐܠܗܐ ܩܕ ܐܗܐ ܡܢܕܝ ܟܠܐ ܘܪܥܫܚ ܥܠ ܓܠܛܢ، ܣܒܒ ܐܘ ܕܠܐ ܪܥܫ ܒܓܠܛܗ، ܐܢܐ ܒܚܫܒܢ ܩܕ ܝܠܗ ܪܒܐ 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 ܠܒܬܪܐ، ܘܐܢܫܐ ܐܢ ܠܐ ܠܦ ܡܢ ܓܠܛܗ، ܐܢܐ ܒܚܫܒܢ ܩܕ ܝܠܗ ܚܕ ܐܢܫܐ ܪܒܐ ܢܙܢ. ܐܗܐ ܝܠܗ ܚܝܠ ܕܝܝ، ܒܘܫ ܙܘܕܐ ܠܐ ܡܨܢ ܥܒܕܢ، ܣܒܒ ܐܢܐ 30 ܫܢ̈ܐ، 40 ܫܢ̈ܐ ܡܢ ܥܘܡܪܐ ܕܝܢ ܡܘܪܐ ܠܢ ܦܠܚܢܐ ܩܐ ܡܠܬܢ، ܩܕ ܚܕ ܚܕ ܝܘܡܐ ܐܘܦ ܐܚܢܢ ܐܡܪܚ ܚܘܝܕ ܠܢ، ܐܝܢܐ ܟܡܐ ܕܝܢ ܒܚܙܝܐ ܐܗܐ ܚܘܝܕܐ ܪܒܐ ܒܪܚܩܐ ܝܠܗ ܡܢܢ، ܘܕܝܘܚ ܟܠ ܚܕ ܡܢܢ ܬܝܒܐ ܓܘ ܚܕ ܩܘܢܓܝܬܐ ܕܕܘܢܝܐ، ܗܝܟ ܚܕ 10 ܓܢܬ̈ܐ ܡܢܢ ܠܝܬ ܠܢ ܚܕ ܚܝܠ، ܟܠ ܚܕ ܡܢܢ، ܟܠ 10 ܓܢܬ̈ܐ ܐܝܬ ܠܗܘܢ ܚܕ ܚܝܠ، ܘܗܝ ܚܝܠ ܐܢ ܕܝܘܚ ܒܝܬܒܐ ܓܘ ܚܕ ܓܡܥܬܐ ܘܒܥܝܚ ܣܙܓܪܚ ܥܘܕܠܐ ܠܐ ܝܘܚ ܡܨܝܐ ܣܙܓܪܚ. ܐܝܬ ܠܢ ܚܝܠܐ، ܐܝܢܐ ܐܢܐ ܒܥܝܢ ܦܠܚܢܐ، ܒܥܝܢ ܕܒܚܬܐ، ܕܒܚܬܐ ܠܝܬ ܠܢ. ܐܚܢܢ ܝܘܚ ܗܡܫܐ، ܠܐ، ܒܣ ܚܝܠܐ ܐܝܬ ܠܢ. ܐܚܢܢ ܝܘܚ ܗܡܫܐ ܚܕܟܡܐ ܐܢܫ̈ܐ ܒܥܝܚ ܥܒܕܚ ܗܘ ܡܢܕܝ ܕܐܝܬ ܠܢ ܓܘ ܡܨܝܬܐ ܡܨܚ ܥܒܕܚ ܠܗ، ܐܝܢܐ ܒܘܫ ܙܘܕܐ ܡܢ ܕܐܗܐ ܠܐ ܡܨܚ. ܐܝܕܢ ܕܬܠܬܐ ܗܝܪܚ ܥܘܕܠܐ، ܡܚܚ ܐܝܕܐ ܒܐܝܕܐ، ܐܝܕܐ ܒܐܝܕܐ ܡܚܚ، ܐܢܐ ܒܚܫܒܢ ܪܒܐ ܚܝܠܢ̈ܐ ܒܬ ܗܘܚ، ܐܝܢܐ ܟܡܐ ܕܝܘܚ ܫܠܝܦܐ ܘܒܫܠܦܐ، ܗܝ ܥܕܢܐ ܗܘܝܐ ܝܠܗ ܚܕ ܒܙܐ ܓܘܪܐ ܓܪܘܣܐ ܝܠܗ، ܘܗܝ ܥܕܢܐ ܓܡܥܬܐ ܒܬ ܗܘܝܐ ܪܒܐ ܙܚܡܬ. ܐܢܐ ܐܝܬ ܠܝ ܪܒܐ ܐܝܩܪܐ ܩܕ ܐܗܐ ܪܘܚܐ ܕܐܝܬܢ ܓܘܘܟܘܢ ܐܝܟ ܐܬܘܪ̈ܝܐ، ܘܐܢܐ ܒܛܠܒܢ ܡܢ ܐܠܗܐ ܐܗܐ ܡܢܕܝ ܡܙܝܕ ܠܗ ܓܘ ܟܠ ܐܬܘܪ̈ܝܐ ܕܟܠ ܩܘܢܓܝܬܐ ܕܕܘܢܝܐ، ܣܒܒ ܠܫܢܐ ܓܪܓ ܠܐ ܡܢܫܝܚ ܠܗ، ܐܗܐ ܚܘܒܐ ܕܥܘܕܠܐ ܠܐ ܡܢܫܝܚ ܠܗ، ܘܕܬܪܝ ܐܝܕܢ ܕܐܢܐ ܡܢܕܝܢ̈ܐ ܗܡܙܘܡܐ ܝܘܚ، ܐܢܐ ܒܚܫܒܢ ܠܐ ܝܘܚ ܒܩܛܠܐ ܐܝܩܪܐ ܕܗܝܟ ܚܕ ܐܢܫܐ، ܐܚܟܝ ܡܢ ܩܝܘܕܐ ܕܠܒܢ ܐܡܪܚ، ܬܝܡܘܢ ܡܫܟܚܚ ܥܘܕܠܐ ܚܕܐ ܓܗܐ ܐܚܪܬܐ، ܘܣܙܓܪܚ ܥܠ ܓܠܛܐ ܕܝܢܐ ܗܘܝܐ، ܘܝܠܦܚ ܡܢ ܡܢܕܝܢ̈ܐ ܕܝܢܐ ܗܘܝܐ، ܩܕ ܚܕܐ ܓܗܐ ܐܚܪܬܐ ܠܐ ܗܘܝ. ܐܝܕܢ ܒܓܡܥܐ ܝܘܚ ܥܠ 10 point ܒܥܝܚ ܗܡܙܡܚ، ܐܢ ܬܪܝ ܥܕܢܐ ܡܨܚ ܣܙܓܪܚ ܥܠܗ، ܝܠܗ ܚܕ ܩܢܝܬܐ ܓܘܪܬܐ ܩܬܢ، ܘܓܗܐ ܕܬܪܝ ܒܓܡܥܚ ܡܢܕܪܫ ܒܣܙܓܪܚ ܥܠ ܚܕ ܐܚܪܢܐ. ܐܝܢܐ ܚܕܐ ܓܗܐ ܝܬܒܚ ܥܠ 10 ܗܡܙܡܝ ܡܢܕܝܢ̈ܐ ܗܡܙܡܚ، ܐܢܐ ܒܚܫܒܢ ܠܐ ܡܢܬܝܚ. ܒܘܬ ܕܐܝܢ ܓܪܓ ܠܐ ܗܘܚ ܡܠܝܙܢ̈ܐ، ܣܦܪܢ ܐܢ 600 ܫܢ̈ܐ، ܣܦܪܚ 60 ܫܢ̈ܐ ܐܚܪ̈ܢܐ، 10 ܫܢ̈ܐ ܐܚܪ̈ܢܐ، ܐܝܢܐ ܚܕ ܝܘܡܐ ܒܬ ܗܘܝ ܠܢ ܚܕ ܩܠܐ ܟܠܢ ܡܘܕܠܐ، ܘܒܬ ܐܡܪܚ ܡܪܡܚ ܠܗ ܒܝܕܟ ܕܐܬܘܪ ܡܘܕܠܐ. ܓܘ UNPO، ܐܚܢܢ ܝܘܚ member ܓܘ UNPO، ܥܕܢܐ ܕܐܚܢܢ ܬܙܐ ܗܘܐ ܠܢ member ܫܢܬܐ ܕ92 ܘ93، ܐܝܬ ܗܘܐ 45 ܗܠ 50 ܒܝܕܓ̈ܐ، ܡܠܬ̈ܐ ܕܠܝܬ ܗܘܐ ܠܗܘܢ ܐܬܪ̈ܘܬܐ. ܐܕܝܐ ܒܬܪ ܪܘܣܝܐ ܢܦܠ ܠܗ ܘܪܒܐ ܐܬܪ̈ܘܬܐ ܫܩܠ ܠܗܘܢ ܐܙܕܘܬܐ، ܐܕܝܐ ܗܝ ܒܝܕܩ ܕܝܢ ܕܝܠܗ ܬܡܐ ܚܕܟܡܐ ܬܘܣ̈ܐ ܐܝܬܢ ܥܠܗ، ܐܚܟܝ ܒܝܕܩ ܕܝܢ ܬܪܝ ܬܠܬܐ ܒܝܕܩ̈ܐ ܦܝܫܐ ܝܢܐ ܬܡܐ. ܐܝܡܢ ܕܗܘܐ ܠܢ ܗܝ ܓܝܪܬ، ܐܢܐ ܘܐܢܬܘܢ ܟܠܘܟܘܢ، ܐܙܠܚ ܗܝ ܒܝܕܩ ܦܠܛܚ ܠܗ ܬܡܐ، ܗܝ ܬܘܣ ܕܝܗ ܢܦܨܚ ܠܗ، ܘܡܬܚ ܠܗ ܚܕ ܩܛܥܐ ܕܐܪܥܐ ܘܐܡܪܚ ܐܗܐ ܝܠܗ ܐܬܪܐ ܕܝܢ ܘܐܗܐ ܝܠܗ ܒܝܕܩ ܕܝܢ. ܗܘ ܐܝܡܢ ܕܐܡܪܢ ܩܕ ܐܬܘܪ ܩܡ ܠܗ. ܐܝܢܐ ܟܡܐ ܕܝܘܚ ܢܙܢ ܘܟܡܐ ܕܝܘܚ ܪܚܩܐ ܘأنانية ܚܕ ܠܕܗܘ ܐܚܪܢܐ، ܐܢܐ ܒܚܫܒܢ ܗܝ ܒܝܕܩ ܕܝܢ ܬܡܐ ܒܣܦܣܬ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܫܠܝܡܘܢ. ܚܝܝܬܘܢ ܩܐ ܕܐܢܝ ܗܡܙܡܢ̈ܐ ܕܬܢܝܬܘܢ ܕܡܓܕ، ܡܓܕ ܚܝܝܬܘܢ. ܒܣܝܡܬܐ. ܡܝܩܪܬܐ ܚܘܐ ܚܘܫܒܐ، ܡܝܩܪܐ ܫܠܝܡܘܢ ܗܕܕ، ܡܝܩܪܬܐ ܠܘܕܡܝܠܐ ܒܝܬ ܩܫ ܡܢ ܐܬܪܐ ܕܓܘܪܓܝܐ، ܘܡܝܩܪܬܐ ܙܢܐ ܝܘܚܢܘܒܐ ܓܘ Skype ܡܢ ܐܬܪܐ ܕܪܘܣܝܐ، ܡܕܝܢܬܐ ܕܟܪܣܢܘܕܪ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܬܦܩܬܐ ܘܗܡܙܡܬܐ ܕܥܒܝܕܐ ܠܢ ܡܘܕܠܐ. ܘܒܛܠܒܐ ܝܘܚ ܦܚܠܬܐ ܡܢ ܡܝܩܪܬܐ ܚܘܐ ܚܘܫܒܐ ܘܡܝܩܪܐ ܫܠܝܡܘܢ ܗܕܕ، ܐܝܟ ܕܚܙܐ ܠܗܘܢ ܐܗܐ ܗܡܙܡܬܐ ܩܘܡܐ ܬܘܝܐ ܦܠܓܐ ܕܣܥܬ ܒܘܫ ܙܘܕܐ، ܐܝܢܐ ܐܚܢܢ ܙܘܕܐ ܡܢ 3 ܣܥܬ̈ܐ ܝܠܗ ܝܬܝܒܐ ܝܘܚ ܟܠܘܫܐ ܩܕ ܐܗܐ ܗܡܙܡܬܐ ܥܒܕܚ ܠܗ، ܣܒܒ ܗܘ ܙܐ ܐܗܐ ܝܠܗ ܟܠ ܡܢܕܝ ܕܐܝܟ ܕܒܥܝܐ ܝܘܚ ܠܐ ܝܠܗ ܒܗܘܝܐ. ܒܛܠܒܐ ܝܘܚ ܦܚܠܬܐ، ܗܡܘܢܐ ܝܘܚ ܓܘ ܬܦܩܝܬ̈ܐ ܐܚܪ̈ܢܐ ܒܗܝܪܬܐ ܕܝܘܟܘܢ ܐܚܪ̈ܢܐ ܒܢܝ̈ ܐܘܡܬܢ ܡܨܚ ܗܘܝ ܠܢ ܚܕܟܡܐ ܡܨܥܝ̈ܐ ܒܘܫ ܪܗܬ، ܒܘܫ ܨܦܝܝ، ܐܢܝ ܬܦܩܝܬ̈ܐ ܥܒܕܚ ܠܗܘܢ ܒܡܚܙܝܬܐ ܕܨܘܪ̈ܝܬܐ ܪܒܐ ܨܦܝ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܛܥܢܐ ܝܘܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ. ܗܘܝܬܘܢ ܐܚܬܘܢ ܒܣܝܡ̈ܐ ܠܕܩܒܠܬܘܟܘܢ ܓܘ ܒܝܬܘܟܘܢ، ܘܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܡܝܩܪܬܐ ܓܢ ܘܩܐ ܡܝܩܪܬܐ ܠܘܕܡܝܠܐ ܒܝܬ ܩܫܐ ܘܡܢܘܟ ܐܝܬܠܢ ܛܥܢܢܐ ܕܡܢܬܐ، ܡܝܩܪܐ ܘܠܘܕܝܐ، ܩܐ ܕܐܢܝ ܕܝܬܘܢ ܡܬܘܝܐ ܕܥܕܢܘܟܘܢ، ܕܝܬܘܢ ܒܣܥܬ̈ܐ ܒܝܬܒܐ، ܗܕܝܐ ܗܘܡܙܡ ܠܢ ܒܠܟܐ ܐܚܢܢ ܐܝܟ ܕܐܡܪܘܟ ܠܐ ܝܕܥܚ ܦܠܓܐ ܣܥܬ ܬܘܝܐ، ܐܝܢܐ ܐܚܬܘܢ ܟܡܐ ܝܠܗ ܫܘܠܘܟܘܢ ܝܪܝܟܐ، ܟܡܐ ܣܥܬ̈ܐ ܒܬ ܝܬܒܝܬܘܢ، ܝܘܡܐ ܠܐ ܝܠܗ ܬܓܒܪܬܘܢ ܠܐ ܝܬܘܢ، ܒܕܐܗܐ ܡܨܝܬܘܟܘܢ، ܒܕܐܗܐ ܐܝܕܝܘܟܘܢ ܗܠ ܥܒܕܝܬܘܢ ܡܢܕܝܢ̈ܐ ܩܐܠܢ ܩܐ ܒܢܝ̈ ܐܘܡܬܢ. ܝܬܘܢ ܡܕܘܝܢ ܒܐܚܕܠܐ، ܒܚܙܝܐ ܝܘܚ ܐܚܕܠܐ ܠܕܐܗܐ ܐܘܪܚܐ، ܝܠܗ ܗܘܝܬܘܢ ܒܣܝܡ̈ܐ ܪܒܐ. ܘܒܛܠܒܐ ܝܘܚ ܩܐ ܒܢܝ̈ ܐܘܡܬܢ ܡܢܬܝܬܐ، ܒܛܠܒܐ ܝܘܚ ܚܕ ܝܘܡܐ ܬܦܩܚ ܠܗ، ܐܕܝܘܡ ܒܬ ܬܦܩܚ ܐܟܐ ܓܘ ܗܘܠܢܕ، ܚܕ ܝܘܡܐ ܒܬ ܬܦܩܚ ܓܘ ܐܬܪܢ، ܓܘ ܒܝܬ ܢܗܪܝܢ. ܒܬ ܗܘܐ ܠܢ ܬܡܐ، ܒܣ ܒܥܝܚ ܠܢ ܚܕܟܡܐ ܐܚܪܢܐ ܕܒܚܬܐ، ܚܕܟܡܐ ܦܘܠܚܢܐ ܙܘܕܐ، ܩܐ ܟܠܗ ܒܢܝ̈ ܐܘܡܬܢ ܗܘܐ ܠܗ ܐܝܐ ܪܓܫܬܐ ܐܘܡܬܢܝܬܐ ܕܝܠܗ ܓܘ ܕܡܘܟܘܢ، ܒܥܝܐ ܗܘܝܐ ܫܪܝܬܐ ܩܐ ܟܠܗ ܒܢܝ̈ ܐܘܡܬܢ، ܩܕ ܗܘܐ ܠܢ ܦܘܠܚܢܐ، ܠܐ ܒܣ ܚܒܪ̈ܢܐ ܘܗܡܙܡܝܬ̈ܐ ܘܫܟܠܐ، ܠܐ. ܒܥܝܚ ܦܘܠܚܢܐ. ܘܐܝܬܠܢ، ܒܛܠܒܐ ܝܘܚ ܡܢ ܟܠܗ، ܡܢ ܥܘܡܪ̈ܢܢ، ܡܢ ܓܒܢ، ܡܢ ܐܝܐ ܗܘܐ ܠܗ ܚܕ ܕܒܚܬܐ، ܚܕ ܡܢܕܝ ܩܐ ܒܢܝ̈ ܐܘܡܬܢ، ܐܗܐ ܝܠܗ ܛܠܒܬܢ، ܐܗܐ ܝܠܗ ܢܝܫܢ، ܐܗܐ ܝܠܗ ܒܥܘܬܢ. ܘܒܚܝܠܐ ܕܐܠܗܐ، ܡܢ ܦܘܠܚܢܐ ܒܬ ܡܛܚ، ܐܝܢܐ ܡܢ ܗܡܙܡܬܐ ܗܝܟ ܥܕܢܐ ܗܝܟ ܕܘܟܐ ܠܐ ܡܛܚ، ܗܡܢܬ. ܦܘܠܚܢܐ ܒܥܝܚ ܙܘܕܐ. ܡܝܩܪܐ ܘܠܘܕܝܐ، ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܓܡܥܬܐ ܟܒܝܪܐ ܡܢܘܟܘܢ، ܗܡܢ ܥܠܝ ܝܘܢ ܪܒܐ ܚܕܝܐ، ܠܒܝ ܗܘܝܐ ܚܕܟܡܐ ܓܘܪܐ، ܝܘܢ ܬܦܩ ܠܝ ܒܬܪܝ ܚܬܘ̈ܬܐ ܥܙܝܙ̈ܐ، ܟܠ ܚܕ ܡܢܝܗܝ ܡܢ ܚܕ ܩܘܢܓܝܬܐ ܕܕܘܢܝܐ، ܐܝܡܢ ܕܚܘܒܐ ܐܝܬܢ ܒܚܙܝܐ ܟܡܐ ܓܠܕܐ ܒܓܡܥܐ ܝܘܚ، ܐܕܝܐ ܕܐܟܝ ܝܬܝܒܐ ܡܘܕܠܐ ܓܘ ܚܕ ܒܝܬܐ، ܒܚܙܝܐ ܐܘܕܠܐ، ܗܡܙܘܡܐ ܐܘܕܠܐ، ܘܐܢܐ ܒܛܠܒܢ ܡܢ ܐܠܗܐ ܐܗܐ ܫܘܠܐ ܕܝܬܘܢ ܥܒܕܐ، ܐܢ ܒܣܡܐ ܠܘܟܘܢ ܠܐ ܡܟܠܝܬܘܢ ܠܗ، ܣܒܒ ܩܠܐ ܕܝܘܟܘܢ ܓܪܓ ܡܛܐ ܓܘ ܟܠܗ ܕܘܢܝܐ، ܘܚܙܐ ܠܗܘܢ ܟܠܗ ܫܘܠܢ̈ܐ ܕܝܘܚ ܒܥܝܐ ܥܒܕܚ ܠܗܘܢ ܩܐ ܒܘܬ ܚܛܪ ܕܐܗܐ ܡܠܬ. ܘܐܚܢܢ ܐܝܟ ܫܘܬܦܘܬܐ ܐܬܘܪܝܬܐ ܕܗܘܠܢܕ، ܐܢܐ ܝܘܢ ܡܪܐ ܡܢ ܐܕܝܐ ܘܡܝܩܪܬܐ ܚܘܐ ܝܠܗ ܚܕ ܡܢ ܗܕܡܬܐ ܕܣܝܥܬܐ، ܟܠ ܗܝܪܬܐ ܕܒܥܝܬܘܢ ܠܗ ܐܚܢܢ ܝܘܚ ܚܐܨܪ، ܣܒܒ ܐܢܐ ܒܥܝܢ ܐܗܐ ܩܠܐ ܕܝܘܟܘܢ ܗܡܫܐ ܙܢܓܪ ܘܫܡܥ ܠܗ ܟܠܗ ܕܘܢܝܐ، ܣܒܒ ܥܕܢܐ ܕܠܐ ܗܘܐ ܠܢ ܚܕ إعلام، ܠܐ ܗܘܐ ܠܢ ܚܕ media ܩܕ ܩܠܢ ܡܡܛܝܐ ܠܗ، ܥܕܢܐ ܐܚܢܢ ܒܚܫܒܢ ܩܠܢ ܩܛܝܥܐ ܝܠܗ. ܐܝܢܐ ܟܡܐ ܕܐܟܝ ܕܝܘܟܘܢ ܐܝܬܢ ܩܠܐ ܡܡܛܝܬܘܢ ܠܗ، ܐܢܐ ܒܚܫܒܢ ܩܕ ܪܒܐ ܐܢܫ̈ܐ ܕܠܐ ܝܕܥܝ ܠܢ ܒܝܕܥܝ ܠܢ، ܘܗܘ ܡܢܕܝ ܕܐܝܬܢ ܓܘ ܠܒܢ ܐܠܗܐ ܒܬ ܦܪܥ ܠܗ ܩܐܠܢ. ܐܝܢܐ ܫܪܫܝܬܐ ܕܝܘܟܘܢ ܐܚܢܢ ܠܐ ܡܢܫܚ ܠܗ ܘܚܝܐ ܓܢܘܟܘܢ، ܘܬܦܩܝܬ̈ܐ ܒܬ ܗܘܝ ܪܒܐ، ܘܐܚܢܢ ܝܘܚ ܚܐܨܪ ܠܟܠ ܗܝܪܬܐ ܕܒܥܝܬܘܢ ܠܗ ܒܫܡܐ ܕܫܘܬܦܘܬܐ، ܐܚܢܢ ܝܘܚ ܚܐܨܪ ܩܐ ܗܝܪܬܘܟܘܢ. ܒܣܝܡܐ ܪܒܐ. ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ، ܒܛܥܢܐ ܝܘܚ ܡܢܬܐ ܡܢܘܟܘܢ ܩܐ ܕܐܢܝ ܗܡܙܡܢ̈ܐ ܩܕ ܬܢܝܬܘܢ، ܒܣܢܕܐ ܝܬܘܢ ܩܬܢ ܩܕ ܐܝܟ ܥܒܘܕ̈ܐ، ܠܐ ܐܚܢܢ ܐܚܟܝ، ܟܠ ܒܢܝ̈ ܐܘܡܬܢ. ܗܡܘܢܐ ܝܘܢ ܟܠ ܒܢܝ̈ ܐܘܡܬܢ ܚܕ ܝܘܡܐ ܗܘܝ ܠܢ ܐܣܘܪܐ ܥܡܗ، ܗܡܙܡܚ ܡܘܝܕܠܐ، ܬܦܩܚ ܒܝܗ، ܡܕܥܚ ܚܕ ܩܐ ܕܗܘ ܐܚܪܢܐ، ܝܕܥܚ ܚܕ ܩܐ ܒܘܬ ܕܗܘ ܐܚܪܢܐ. ܐܗܐ ܪܒܐ ܐܢܢܩܝܬܐ ܝܠܗ ܩܬܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܝܩܪܬܐ ܠܘܕܡܝܠܐ، ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ، ܫܒܩܚ ܠܘܟܘܢ ܒܫܝܢܐ. ܚܕܐ ܓܗܐ ܐܚܪܬܐ ܡܘܡܟܢ ܬܦܩܚ ܒܝܘܟܘܢ ܓܘ ܐܬܪܐ ܕܓܘܪܓܝܐ. ܚܝܠܐ ܕܐܠܗܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܡܝܩܪܬܐ ܚܘܐ، ܡܝܩܪܐ ܫܠܝܡܘܢ، ܐܢܐ ܚܙܐ ܠܝ ܐܘܚܘܒ ܕܝܘܟܘܢ ܡܢ ܫܢܬܐ ܕ2013، 29 ܒܝܪܚܐ ܕܟܢܘܢ ܩܕܡܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܚܘܒܘܟܘܢ، ܚܝܠܐ ܕܐܠܗܐ ܚܕ ܝܘܡܐ ܗܘܐ ܩܕ ܐܚܬܘܟܘܢ ܙܐ ܕܐܬܝܬܘܢ ܓܘ ܓܘܪܓܝܐ ܘܐܢܐ ܙܐ ܡܨܝܢ ܐܗܐ ܚܘܒܐ ܡܚܙܝܢ ܩܬܘܟܘܢ. ܡܝܩܪܬܐ ܐܢܬ ܓܢܐ. ܐܘܦ ܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܟܠܘܟܘܢ. ܡܢܕܪܫ ܐܡܪܢ ܪܒܐ ܚܕܝ ܠܝ ܒܕܐܗܐ ܬܦܩܬܐ، ܒܕܐܗܐ ܗܡܙܡܬܐ. ܐܝܩܪܐ ܓܘܪܐ ܗܘܐ ܩܬܝ ܩܕ ܐܘܕܙܘ ܬܦܩܢ ܗܘܐ ܥܡܘܟܘܢ، ܝܕܥܢ ܗܘܐ ܠܘܟܘܢ ܘܗܡܙܡܢ ܗܘܐ، ܡܚܕܝܘܟܘܢ ܦܪܨܘܦܐ ܓܪܓ ܗܘܝ ܒܘܫ ܙܘܕܐ ܓܘ ܕܐܗܐ ܐܘܡܬܐ ܕܝܢ. ܘܗܝ ܥܕܢܐ ܕܡܓܕ ܡܝܩܪܐ ܫܠܝܡܘܢ، ܐܠܗܐ ܩܠܘܟ ܒܬ ܫܡܥ ܠܗ ܘܐܚܢܢ ܒܬ ܗܘܚ ܚܕܐ ܐܘܡܬܐ ܘܠܐ ܬܠܩܚ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܚܘܒܐ ܕܐܝܬܠܘܟܘܢ. ܘܠܐܟܐ ܒܥܝܢ ܫܒܩܢ ܒܫܝܢܐ ܩܐ ܟܠ ܚܙܝܢ̈ܢ ܘܩܐ ܟܠ ܫܡܥܢ̈ܢ. ܗܡܘܢܐ ܝܘܢ ܩܒܘܠܐ ܝܬܘܢ ܝܘܬܪܢܐ ܡܢ ܕܐܢܝ ܚܘܪܙܐ ܕܗܕܘܪܐ ܘܡܚܙܘܝܐ ܝܘܚ ܩܬܘܟܘܢ. ܦܘܫܘܢ ܒܫܝܢܐ ܒܢܝ̈ ܐܘܡܬܢ ܡܘܚܒ̈ܐ ܘܦܘܫܘܢ ܒܫܝܢܐ ܟܠܘܟܘܢ. ܪܒܐ ܚܕܝ ܠܝ ܒܕܐܗܐ ܬܦܩܬܐ ܥܡܘܟܘܢ. ܐܗܐ ܝܠܗ ܕܫܢܐ ܡܢ ܫܘܬܦܘܬܐ ܕܐܬܘܪ̈ܝܐ ܕܗܘܠܢܕ. ܩܐ ܡܝܩܪܬܐ ܠܘܕܡܝܠܐ ܒܝܬ ܩܫܐ، ܝܠܗ ܡܕܒܪܢܬܐ ܕܓܘܕܐ ܕܢܝܢܘܐ. ܝܠܗ ܕܫܘܬܦܘܬܐ ܕܐܬܘܪ̈ܝܐ ܕܗܘܠܢܕ. ܡܢܕܪܫ، ܡܢܕܪܫ ܗܘܝܬܘܢ ܪܒܐ، ܪܒܐ ܒܣܝܡ̈ܐ. ܪܒܐ ܚܕܝܚ ܒܝܟܝ. ܐܢܐ ܙܐ. ܒܢܝ̈ ܐܘܡܬܢ ܐܗܐ ܝܠܗ ܚܕܘܬܢ ܓܘܪܬܐ. ܪܒܐ، ܒܬܦܩܚ ܪܒܐ. ܚܕ ܕܡܐ ܟܠ ܚܕ ܒܚܕ ܕܘܟܐ، ܒܣ ܒܬܦܩܚ ܒܚܕܕܐ. ܪܒܐ ܓܘܪܬܐ ܝܠܗ ܩܐܠܢ ܗܠܒܬ. ܚܕܐ ܡܪܐ ܘܐܬܪܐ ܕܗܘܠܢܕ ܒܬܦܩܚ. ܐܚܪܢܐ ܐܢܐ ܘܪܕܐ ܕܗܘܠܢܕ ܝܠܗ. ܘܝܗܒܠܚ ܩܐ ܡܝܩܪܬܐ ܠܘܕܡܝܠܐ ܘܪܕܐ ܕܝܢ ܕܝܠܗ ܡܢ ܓܘܪܓܝܐ. ܪܒܐ ܚܕܝܐ ܝܘܚ ܒܬܦܩܬܢ ܒܝܟܝ، ܗܡ ܪܒܐ ܚܕܝ ܠܢ. ܡܢܕܪܫ، ܡܢܕܪܫ ܪܒܐ، ܪܒܐ ܗܘܝܬܘܢ ܒܣܝܡ̈ܐ.